ကောသောဘိကောဣသောတတ္ထောဒုံလဘောလောကသမေယရိတံဗုဒ္ဓောတိကောသောဘိကောဣသောတတ္ထောတံဃောတိဒုံလဘောလောကသမေယရိတံတံဃောတိယရိတယောယံဗုဒ္ဓောတိတတ္ထောအခြင်းဖျားဟုသောအတန်တိ၎င်း ယရိတယောယံဓမ္မောတိတတ္ထောအခြင်းတရားဟုသောအတန်တိ၎င်းယရိတယောယံသံဃောတိတတ္ထောအခြင်းသံဃာစုတဲ့အတန်တိ၎င်းအတ္တိရှိဣသောဗုဒ္ဓဓမ္မသံဃောတိတတ္ထောထိုဘုရားတရားဆိုတဲ့အတန်တိထိုဘုရားတရားသံဃာစုတဲ့အတန်တိလောကသမိတ်လူရွာနတ်ရဒေါ်ကရနိုင် ဒုံနဘောဂျာနာဘုရားအလွန်ရာခဲလှပါပေ၏ဤသို့ဆုလောဘပါဠိလာရှိသည်နှင့်လျော်ညီစွာဂျာနာရာခဲသောဘုရားတရားသံဃာယရဏမြတ်သုံးမတို့ကိုယနေ့လောင်းချီမောရှိခောပူဇော်ဖူးမြော်မှန်လျှော့ကြောကြရသည်ပနာမဟုသောကံစေတနာ ဥပဝင်တော်ဦးကျင်မိသားစုငါးရက်ွယ်လိုက်မြို့နယ်ကထောင်းတောင်းချတ်တို့ပြင်မြာမှုရှိတန်ဃာတော်တရားနဲ့မျော်ရွှင်တရားကြောသည့်ယောဂီသူတော်ကျင်မြာနယ်လောက်အဘေလိုအားနာနယ်အာယုံစွမ်းတို့ဖြင့်ဆက်ကလူတန်းခြင်းဦးလားချွေတော်ခင်ဆင်းမိသားစုငါးရက်ွယ်လိုက်မြို့နယ်ကတသိန်း၂000ချတ်တို့ပြင်မြာမှုရှိတန်ဃာတော် တရားနှင့်ပြောခြင်းတရားကြောသည့်ယောဂီသူတော်ခြင်းများနှင့်လှုပ်အားပေးလိုအား၄စွမ်းဘောခြင်းချိုးခြင်းဩဇာပြပြတို့ဖြင့်ဆက်ကလူတန်းကြီးကိုအောင်စုလွယ်မှမုံမှုသံမိသားစုငါးရက်ွယ်လိုက်မြို့နယ်ကနှစ်တောင်ကြားတို့ပြင်မြာမှုရှိတန်ဃာတော်တရားနှင့်ပြောခြင်းတရားကြောသည့်ယောဂီသူတော်ခြင်းများနှင့်လှုပ်အားပေးလိုအား ညာနေချိုးရိုးဖြင့်တိုက်ကျွေးလူတန်ရင်ဒါနကုသိုလ်ကံစေတနာယခုနှင့်ငါဖာကြားတဆက်တဥသောလူရှင်များတို့ကမိမိတို့နှစ်တရားနဝကမ္မသိန်သောမင်္ဂလာဂျမ်းမာယေယေမီဝေယဝိစ္စစာရှိတိတို့ဖြင့်လူတန်ရင်ဒါနကုသိုလ်ကံစေတနာသောပိထေနယတသီလကုသိုလ်ကံစေတနာ နေခြင်းအစ္စတတလည်းဖြင့်ချက်ပြုတ်ကြွေမွေးတန်ရှိရုံနဲ့လှုပ်အားပေးရတဲ့ဝိယဝိသသီလကုသိုလ်ကံစေတနာဟောကြားသောတရားကိုနာယူခြင်းဓမ္မသဝနာကုသိုလ်တရားဝယ်ပြီးဆုံးသည့်အခါလက်တွေ့ရှုပွားအားထုတ်ကြရမယ့်ဘာဝနာမယဘုံညကရိယာကောင်းမှုစေရနာတို့ကြောင့် မိမိတို့မြို့ရွာသာသနာကိုစောင့်ကြတော်မူကြသည်သံဃာတော်ပေါင်းရှင်ကောင်းတို့နှင့်သာသနာနွယ်ဝင်သည်လရှင်မြတ်မြို့နေသူအပေါင်းရွာနေသူအပေါင်းအိမ်နေသူအပေါင်း
เมียนหมอกเตียนาตุรโกงหน่อยกูรวินกูบะณฐานาตุนายมะกองโนเปนิฏฐะยันจวยอันตระคะเถิงกินลุญญะวิควาจะอยู่อะเสชิอนาเกจัมมาฉันทาจินสาจิโตเอฏฐะเมงลากองจุภาภาเน แม่ผู้นิพพานโกเลียนตวาฉายาวเมมอบิล้วยไนญะบาสิสิเมยสิเมยธีโรมยาธีธีโรมยาธีพุทธะมยาพะยะพุทธะมยาพะยะปัญญาธาธีปัญญาธาธีตุมมาตระณะกุงตุมมาตระณะกุงเมตตาฉုံธีเมตตาฉုံธีสิสงโนตีละกุง มิมิโรยีเวติยีเวติเชิงอะด้วยไนเชิงอะด้วยไนขันธ์อยู่เจนตองขันธ์อยู่เจนตองสัพพิบาอิสัพพิบาอิสิมพยาอัปปมาทีนะตัมปาทีฐะยะนี้ทานนาโร 2595 ขุ ခရစ်နှစ်2009ခုဥတ္တဝတ္တနာမူလရာသီတောသလင်းလဇန်၂ရက်နေ့ညမဟာယံကုန်တိုင်းလမြို့နယ်၅ရပ်ကွယ်ကမာယုဗုဒ္ဓနောက်ကျောဘက်ဓမ္မရကိတဖြူမာသီသာသနာရေးတာ၌ရှေးကျင်းမြောက်မူလရာသီမဟာဇီဝိပဿနာ၅ရက်စခန်းသာဝယ် อายุสวนลุษิญอุบาวนโตอุจิมิตาจุไหลญุ่นะ900กว่า6000ญาอุลาจุดอกินสิมิตาจุ900กว่าไหลญุ่นะนิสวนด้วยตะไถ20000ญากวนสูลวินมามมุตามิตาจุ900กว่าไหลญุ่นะชูยีด้วย2000ญาเนี่ยไถนอนวากัมมะมิเยวิยาวุสสะลิฏะจองส่องโนอะด้วย ตัชชะนะอุตตอลุษิญโนอิกุตุมงคลานัยโหจาอติตุฏฐันตาปิฎกะโคระกะนิเกธรรมปะระปาลีโตธีรีกาถาปาลีโตอะปะรังปาลีโตโตไนลาสิติกุณณะภัตถากุณณะละเกตาวุฒุธรรมเทศนาเอจิติยาโรกโยคีรุมัตตะล้วยอ๋อ တရားတစ်ပုဒ်လုံးရဲ့ဆိုလိုချက်ခြုံငုံ၍မလွန်ပေမဲ့မမေ့ပါတရားတော်မလွန်ပေမဲ့မမေ့ပါတဲ့ဗာဒီအားလဲမလွန်ပေမဲ့မမေ့ပါတရားတော်ဗာဒီအားလဲမလွန်ပေမဲ့မမေ့ပါတရားတော်အဲ့ဒီတရားတော်ရှေးဦးမိဘပေးတဲ့နာမည်ကဗတ္တာနောက်သမိုင်းမေးတာဝန်အရ သူရဲ့ဘဝအတွေ့နဲ့ဆိုပြီးတော့ဂုံနလကေသာသမုတ်ဂုံနလကေသီလို့နာမည်ရှိခဲ့ပါတယ်ထိုအရှင်မထေရီဟာဘုန်းကြီးတို့ဘုရားရဲ့မေတော်ကြီးမဟာမာယာဘုရားရဲ့အမိထွေးမိထွေးတော်ဂေါတမိဝိသာခပတ္တာစာရိစတဲ့နာမည်ကျော်ထေရီမာကြီးတို့နဲ့ ဘဝလက်တွဲပြီးတော့အောင်ပွဲခံခဲ့တဲ့ထေရီမယဟန္တာညတပါးဖြစ်ပါတယ်။ဒါကြောင့်သူကြောင့်ဒီကောင်းဘွယ်ဟာဘုန်းကြီးတို့ဟောဆိုနာယူပြီးတော့တရားပွားကြရမှဖြစ်တယ်။အဲ့တော့အထုပ္ပတ်သယုဇ္ဇတွေကိုခြုံငုံကြည့်ရင်ဘဝဆိုတာဖြောင်မြူးตายရတဲ့ပုဂ္ဂိုလ်ရဲ့လို့မရှိသလောက်ရှားပါတယ်။ အကွေအကောင်အစင်အတဲအနှိမ်အမြက်ငိုးရီပျော်ပြုံးဆိုပြီးတော့ဘဝဟာမိသူမဆိုဒီလိုပဲရှောက်လန်းခဲ့ရတယ်။ဒါကြောင့်မိမိဘဝအစင်နှိမ်တော့လဲအာမငယ်ဖို့ဒီဘဝအစင်နှိမ်မဲ့ဘဝများသွားကအစင်မြင်တတိတကြွပဲရင်အေးမိမိဟာစသည်အလီလီဖြစ်ခဲ့ကြုံခဲ့ရ အဲ့တော့အဲ့ဒီဘုံဟာတွေကိုအလုံးချုံငုံပြီးတော့တို့ရဲ့အတွေ့အကြုံတွေကိုသင်ခန်းစာယူလို့ဟိုရင်းနာခြင်းသိခြင်းဆိုတဲ့
ตันตระโหชิ้นมาถั่วเหมี่ยวแต่ไนบังโกวิปัตตนาเนี่ยล้านไหนญาโบดาก้าวเฉ็บบาเวไอ้รอกาเนี่ยอศีอัตตะอเนกอเมอกุอวัยดาสระกะรอมีตุมะซูชื่อย่าดาผิดจ่าดาจีบาเวเอรารีมายืนน่ะชั่วๆดาตึ้งตวาดาริโกมิมิกะติงงาจายูปิ่รอจ้องมิวมังกันจวา ဘဝရေးစံကိုတတိပဋ္ဌာန်ရွတ်လွင့်၍ဝရိယထိုးဝါနဲ့နိဗ္ဗာန်တိုင်အရောက်သွားကြဖို့ပါပဲယနေ့ဟောမဲ့ကုဏလဂိတိခြေတိတွင်လမိမမြဟဘုရားရဲ့မေတော်ကြီးမဟာမာယာဒေဝီမိရွေးတော်ဂေါတမေကျောင်းမာကြီးဝိသကာအလွမ်းသမလိပတ္တာစာရဒုနဲ့ဘဝတွေကိုအရှင်းအတဲ့ အကွေအကောက်နေအပြင်ဖြတ်သန်းပြီးတော့ဘာနမီတွေရှာခဲ့တဲ့ပုဂ္ဂိုလ်များတပါးဆိုတာကိုစွတ်စွတ်ချုပ်မှတ်ထားလို့သာသမပိစေကာဌာနတပတ္တသံဟိတာဧကံဂါထပရံသေယောယံသိတ္တဝဥပသမ္မနေတိဣဒံတထစေတဝနေဝိဟရံတော့ဂုဏဏဟကိသိအာရဘကတိတိ သာသမပိစေကာတာတိမန္တမဒေသနာသာသမပိစေကာတာစဖြာတိဒီမလွန်ပေမဲ့မမေ့ပါထိုတဲ့တရားဒေသနာတော်ကိုတထာသုံးလောကထောထာလူနာပြမသတ္တဝါတို့၏နှုတ်ဦးမမေ့တူရိဆရာဖြစ်တော်မူသောဘုရားကိုယ်တော်မြတ်သည် ဒါကတော့တထာရိဝမနုဿာနံဆိုတဲ့ဂုဏ်တော်ကြီးကိုတထာတပုတ်ထဲနဲ့အချင်းချုံလိုက်တာဒေဝဆိုတာကနတ်နဲ့ဗြဟ္မာမနုဿာဆိုတာကလူအဲ့တော့လူနတ်ဗြဟ္မာတတ္တဝါအလုံးတို့ဤနှစ်ဦးမမိတူရိဆရာတဲ့အဲ့ဒါတော့အောင်ငင်းရှိပါကိုအာယုယူကြည့်လိုက်ပေါ့ မာရယခံကဇံဇောရံစိတ်သမနိစသစ္စကံနာကံဗကံစီနောစီနီဟောတုမေဇယမင်္ဂလာနဲ့မာရမန္နမင်းကြီးနတ်ပြည်၆ထပ်မှာအထေသုံးအထပ်မှာနေတဲ့မန္နမင်းယခအာလဝကပလူမာရယခံကဇံနာလာဂိရိရှင်စိတ်သမနိစ မကြီးပင်ကမွေးတဲ့။တာမန်လူတွေလိုအမိဝံကောင်းကိန်းအောင်ရင်မပြုတ်ပဲ။မကြီးပင်မှာတန်နေတည်ပြီးတော့မွေးဖွားလို့သူ့ကိုစိန်စမာနဝိကာ။လူတွေကတော့စိန်စမာနစိန်စမာနလို့တွဲသုံးရ။ပုပ်အပြည့်ဆုံးကတော့စိန်စမာနဝိကာ။စိန်စကမကြီးပင်မာနဝိကာကမိမ့်မပြုတ်မိမ့်ကလေးပေါ့။ မကြီးပင်ကမွေးတဲ့မင်္ဂလေးတဲ့ဒါကြောင့်စိန်စမာနဝိကာကဇံမာရယခံကဇံသောရသိန်စမနိစသစ္စကံသစ္စကပရပိုက်တိနာဂံနဲ့နာလာဂိရိရှင်ဗကံဟူမိုးဘောကပြမာကြီးနာဂံဗကံစီနောစီနီဟောတုမေဇယမင်္ဂလာလို့ အဲ့ဒီမှာလူရောနတ်ရောဗြဟ္မာရောတရိသန္တကာကလုံးကိုမှရက်ခတ်တို့တွင်ဗုဒ္ဓမြတ်စွာသည်နှစ်ဦးမမိတူရီတော်ဆရာဂုဏ်တော်ကိုပါတဲ့မာတော့တထာဒေဝမနုဿာနာပါတယ်လေအေးအဲ့ဒါကိုအင်္ဂလိပ်ဘာသာနဲ့ပြောရင်သဗုဒ္ဓ great teacher of men in god သဗုဒ္ဓဒီဘုရားဟာ great teacher အကြီးမားဆုံးသောပြိုင်ဘက်မရှိတဲ့အတုမဲ့ဆရာလားဒါကြောင့်သဗုဒ္ဓ great teacher of men in god of gardenia အတွက်ပေါ့ man လူ god ဆိုတာကတော့နတ်ဗြဟ္မာအဲ့တော့လူနာဗြဟ္မာတတ္တဝါတို့ရဲ့နှစ်ဦးမမိတူဦးကြီးသောဆရာဖရာဒီဂုဏ်တော်ကိုကြည့်လိုက်ခြင်းဖြင့် ဘုရားရဲ့စွမ်းရည်တတ္တိတွေဟာအများကြီးပဲလေးစားတတ်တဲ့ဥညိုးတတ်တဲ့ဂုံပြူတတ်တဲ့ယူသေးတတ်တဲ့မှန်ရလားအေး
Rajang Tata Luna Bhyama Tata Vato E Na Uma Mita Uri Siyapche Tomu Tophaya Kuro Miyati Siddhavani Kodala Dhamwe Pata Uti Myo Ye Nautam Yana Siddha Siddhavan Koshvi Chaundo Nai Viharanda Deva Vihara Bhyama Vihara Iriyapata Vihara Ariya Vihara Iliwa Dupya Miyata Shwen Pyo Tarendam Sanira Mutem Gaunana Gedi Nama Bekune Gaunana Gedi Miyata Bekune Ahana Thiri Majigo Arava Yivata Mujang Bhyuye Arava Naun Yakulu Miyata Yujin Siddhaya Lo Gathe di de da na ka mo phwe a lo phyem Thong no ma dwe ho cha ro mu ke ba ve da di Miraka thong mo ma thong ta ne abhidhamma Dawan yu yare shin anana ye tanyari matta เตียรอยะลิ้นเนี่ยไขม้าหมู่မျိုးเนี่ยဒီသားเนี่ยအကြောင်းခံပုဂ္ဂိုလ်တို့ကိုရှင်အာနာနာကပြည့်စုံစွာမှတ်တမ်းတင်တော်မူထားခဲ့ပါတယ်အေးအဲ့ဒီတော့ဒီသနာကသာဝတိဟောရာရဲ့သုဘိမဲ့၄၀ငါးယူတနာမိုင်မောင်း၃၀၀ကျော်ဝေးတဲ့ရာဇဂျူကအခြေချခဲ့တဲ့တဏိနိဒံစခဲ့တဲ့ပေါ့ ถ้าอย่างกุณณะกีตาเยลุกุณณะกีตีเยลุน้อมมาตะไมไปนำเมตุยะนำเมยิงก็တော့บัตตาเด้ตุยะนำเมยิงก็บะดูแลบากงตองกะถาด้วยณะลงจิยีชะเนี่ยบัตตาบัตตาสุดากองโตสุดะเนไปขอบาถ้าจังตุโหมากองจวยลุนำเมขวนเลยยะตะบ่ ถ้าอะริยราชีโยมาชีบวชบวชก็บารมีสุดุอยู่แก่แต่กามุกาสีรณาโตเนี่ยปิสิยุษาช้ําตาจวยวะแต่อัตตะอมุมาทุผิดละเด้ตู้โกมวยปาละတော့ခန္ဓာကိုယ်အင်္ဂါ6လက်မျက်စိနာနာလှပကြောရှင်း ကောင်းခြင်းဖြာဖြာပြည့်စုံလို့သူ့ကိုမေဖတ်တာလို့မိဘများကနာမည်ပေးကြတယ် အဲ့ဒီမေဖာရနဲ့အတူတနေ့တစ်ချိန်တနာဤတစ်ဆက်ကနေပဲသူရတဲ့ယုံမြို့မှာတတ်ထုကလို့ဆိုတဲ့ပရောဟိတ်ကြီးမှလည်းပဲသားတယောက်မွေးဖွားတယ်အဲ့ဒီသူသားမွေးဖွားတဲ့နေ့မှာရာဇဂျိုတစ်မျိုးလုံးရှိခဲ့တဲ့နန်းရောပါပြည်အလုံးလက်နဲ့တွေ့ဟာ ဝင်ပြောင်းတောက်ပပြီးတော့နေကြတယ်အဲဒီတော့ဖာခင်ဖြစ်တဲ့ပရောဟိတ်ပုံနာကြီးကဘယင်မင်းမြတ်ထာမှာတို့ဇာပေကတော့ယေရှုရှင်မင်းကိုဆရာတော်ဘုရားကြီးများကတော့အဇာတသမင်းလက်ထဲလို့သလိုညွှန်းပါတယ်ရာဇယောပြီးအရတ္တအဇာတသမင်းလက်ထဲမှာပရောဟိတ်ပုံနာကြီးကဇာတသမင်းထံမှာသွားရောက်ပြီးတော့ခါသား မလာပါမင်းတရားကောင်းမွန်စွာအိတ်ဆက်ရပါရလားဟာပရောဟိတ်ကြီးညကကောင်းကောင်းမအိတ်ရဘူးဘာပြုလို့လဲဗျာနန်းတွင်မှာရှိတဲ့လက်နဲ့တွေဟာအယောင်တစ်ဖြတ်ဖြတ်နဲ့ဆိုပြီးတော့ဖြစ်ကြလို့စိုးရင်ကြီးစွာကြောင်းလန်းခြင်းကြီးစွာအိမ်မပြောပါဘူးပရောဟိတ်ကြီးရဲ့မလာပါမင်းတရား အဲ့ဒါတရားမဟုတ်ပါဘူးဖေဟာကျွန်တော်မျိုးကြီးအိမ်မှာစောရနှခနဲ့ရှင်ပြီးတော့တားတယောက်မွေးဖွားလာပါတယ်အဲ့ဒီသားဟာရာဇီယိုတစ်မျိုးလုံးအတွက်ဒုက္ခပေးမဲ့ပုဂ္ဂိုလ်ဖြစ်ပါတယ်မင်းတရားမင်းတရားကြီးအတွက်တင်တော့မဟုတ်ဘူးတစ်မျိုးလုံးအတွက်ဒုက္ခပေးမဲ့ခူးသားဖြစ်လာမယ်စောရနှခနဲ့ရှင်လို့ ဒါကြောင့်သူ့ကိုတတ်ထုကပါတယ်လေတတ်ထုကဆိုတာခိုးသူခိုးသား
ဘုရင်မင်းကြီးကအကယ်၍အလိုတော်မရှိပါလင်အဲ့ဒီသာဘုရင်မင်းကြီးလက်ထက်အပ္ပမဲ့ကြိုက်တယ်လို့စီမံအမိန့်ချတော်မူပါအေကွယ်ငါတယောက်တည်းမဟုတ်တဲ့အတွက်ဒါကြောင့်ဘရောဟိကြီးဆိုတော့ပညာကြီးအမကြီးလည်းဖြစ်လို့ထောက်ထားပြီးတော့ဘုရင်မင်းကြီးကကောင်းမွန်စွာသာကြွေးမေးပါလေလို့ခိုင်းလိုက် အဲ့ဒါလိုခိုင်းလိုက်တော့ဒီကလေးကတော်တော်လေးပြီးသွားနိုင်တဲ့အရွယ်ကစားဟိုအိန္ဒိယင်းကဥစ္စာပေးကြီးလေးခိုးအိမ်မယူထားဖခင်ကြီးကလည်းပညာရှိအထက်တန်းစားဘရောဟိတ်ဟဲ့သာသူများပြည်ကြီးမခိုးမယူမဝယ်ကောင်းဘူးပရမရုံးကတော့ငငယ်ရွယ်ရွယ်ဆိုတော့ရိုက်နဲ့ဆုံးမပြီးတော့ဆုံးမခဲ့ဒါပေမဲ့လို့ဇာတိကပါလာတော့ဘယ်လိုမှဆုံးမလို့မရဘူး တလုံးတလုံးနဲ့တဖြည်းဖြည်းကြီးထွားလာလိုက်တာစကြောင်းနဲ့ဇက်ကွန်နဲ့နဲ့စသည်အရွယ်ရောက်အဲ့ဒီရွယ်ရောက်တဲ့အခါကျတော့ဖခင်ကဘယ်လိုမှဆုံးမမရသဖြင့်အဝတ်နဲ့တစုံပေါ့လေပြီးတော့မှဖောက်ထွင်းမှုကလေးရာကျိုးလီကားလီပေးပြီးတော့ဂိုင်းမင်းအိမ်မှာမနေနဲ့တော့ငါကဘင်းအမှုရန်ဖြစ်နေတယ်ငါအိမ်ကဒီလို ကိုသားတည်းများတည်းရှိနေတယ်ပဲအတွက်ငါတို့ဆွေးခွန်90မျိုးခွန်90အထိမင်းမင်းတန်ကြောက်ရောက်နိုင်တယ်မင်းသွားပြီတော့လို့ဆိုပြီးတော့အခုခေတ်လို့ဆိုရင်တော့အမွေပြတ်ကြော်ညာပေါ့အိမ်ကနေထုတ်လိုက်အဲ့လိုအိမ်ကနေထုတ်လိုက်တဲ့အခါကျတော့ခုနကဗဒ္ဒတို့တဲ့အမျိုးသမီးလေးကလည်းသူနဲ့တစ်ချိန်နဲ့တစ်ဆက်ကနဲ့မွေးလာတော့သူလည်းပဲ16နှစ်ဆက်ကနှစ်ရွယ်ရောက်ခဲ့ပြီပေါ့ ဒါနဲ့ဘင်းမင်းတရားကရှင်တော်နဲ့ဆိုပြီးတော့မြို့မှာလှဲ့လှဲ့ကြီးစုတဲ့အခါမှာကိုအိမ်လက်အပေါက်နဲ့ဒီအိမ်လက်အပေါက်နဲ့အကုန်လုံးအပေါက်တွေကြီးတွေ့ရတော့ဟဲ့မောင်မင်းများဘယ်နဲ့ဟာလဲဟဲ့မြို့တော်ကအိမ်နေတိုက်တွေဟာအကုန်လုံးအပေါက်တွေနဲ့ကြီးပါလားဘာဖြစ်ကြတာလဲမှန်လားပါမင်းတရားတတုကဆိုတဲ့ခိုးသားကြီးဒီမှာတောင်းကြံပြီးတော့တွေးသည်မြတ် မြင်သည်မြတ်ဥစ္စာရှိတဲ့ပုဂ္ဂိုလ်တို့ရဲ့အိမ်တိုက်မှန်သည်မြတ်သူ့ရဲ့လက်ချက်နဲ့ဖောက်ထွင်းခိုးယူလို့အပေါက်တွေဖြစ်ရပါတယ်မင်းတရားဟဲ့မြို့တော်ဝန်လာသားမြင်ရလားအိမ်တွေတိုက်တယ်အပေါက်တွေနဲ့မင်းမဖမ်းဘူးလားမှန်လားပါသူကလည်းပဲအစွမ်းတတ်တယ်လို့ဆိုရမယ်မင်းတရားခိုးတော့ခိုးတယ်နဲ့လက်စုပ်လက်ကင်ဖမ်းမိဖို့ရအင်မတန်မှကောင်းခြေရပြောက်သဘောမျိုးဖြစ်နေလို့ကျွန်
ဒီကနေ့မေတ္တာတုကခိုးသူကိုရအောင်ဖန်ရင်ဖန်မဖန်ရင်မင်းအကြီးအကျယ်မင်းတန်တဲ့နဲ့မတ်တာကောင်းပါပြီမင်းတရားအဲ့ဒါနဲ့ပြိဒါကြီးတမျိုးလို့ရှိခဲ့တဲ့ရှင်းမှုတာရေမှုတာနေပေါ့အကုန်လုံးကင်းပုံဝုတ်ပြီးတော့မှဖောက်မဲ့တဲ့အဲ့အထူအပြင်ကင်းအထထချပြီးတော့ဖန်တော့ဟောတတုကခိုးသာမိရော ခိုးတော့ခိုးရင်းနဲ့မိတော့ဘယ်လိုမှရှောင်ရွက်တိန်ချော်လို့မရသဖြင့်ဘယင်ထံပြတဲ့အခါမှာဂိုင်းအမှုသွားကတော့တမျိုးလုံးအိမ်အပေါက်တွေထင်ရှားနေလို့မျိုးပြင်ထုတ်ဓာတ်ကိုသတ်စေဆိုပြီးတော့သေမိတ်ချလိုက်အဲဒီလိုသေမိတ်ချတဲ့အခါကျတော့မှမျိုးတော်ဝန်ကသူသာဓုကခိုးသားကိုအင်းကြီးချွတ်လက်ပြန်ညို့တုတ်ပြီးတော့မှ လူမြင်နဲ့လမ်းစုံလမ်းကွာလမ်းလေးမတွေဆွဲပြီးတော့မေသူမြတ်ပစ္စည်းခိုးအောင်ကွာဘုံဘုံဗါတယ်ပဲကျိန်းတာတထောင်တထောင်နဲ့ရိုက်အာမလီကြောက်ပါပြီဗျာအာမလီကြောက်ပါပြီဗျာအဲဒါလိုလမ်းစုံလမ်းကွာလမ်းလေးမတွေဆွဲငယ်ခေါ်ယူပြီးတော့သွားတဲ့အခါမှာခေါနကတထေးသမီးမေဖတာကလည်းပဲသူ့ရဲ့တဲ့ချင်းနစ်ခံနဲ့လေသာပြတင်းဖွင့်ကြည့်လိုက်တော့ တတုကခိုးသူကိုလှမ်းမြင်သူ့အော်သံကြားတော့ဟိုအတိတ်ဘဝဘဝကသူတို့ဒီလင်မယားဖြစ်ခဲ့ဘူးတန်တရားဆိုတာဒီအတိုင်းပဲဒါကြောင့်မြတ်စွာဘုရားကနာမတကောယံဘိကဝေသံသာရောနာမတပုတ္တပုဗ္ဗောနာပိတပုဗ္ဗပုဗ္ဗောနာအယကအယိကပုတ္တပုဗ္ဗောခြေသားတို့တန်တရားဒီအမတရှိလျာထွေးပြသဖြင့်တဟုနဲ့တဟု
တရားနဲ့တရားအတိုင်းအဖောက်အပြန်လာဆိုတာလို့အမေရဖေရဦးကြီးဦးလေးပါကြီးပါတွေရည်ကြီးလေးတွေ့ကြီးတွေ့လေအကူအမနမညီငယ်လေးမယမတော်ခဲ့ဘူးတဲ့ပုဂ္ဂိုလ်ရဲ့လို့မရှိဘူးတဲ့ဟောတန်တရားကအိမတန်မှရှိလျားထွေပြတယ်တို့ရန်ကုန်အနေကြတဲ့ပုဂ္ဂိုလ်တွေဟာအချင်းနေနဲ့အခါအလျော်သွားဟူရောက်ွက်ဒီရောက်ွက်ပြောင်းရွှေ့တော့ အာအတွေ့အကြုံလူတွေများတယ်လို့ပအခုလည်းပဲဘဝတန်တရားဆိုတာကဘဝဆိုတာစက်ကူလေးလှန်တာကနောက်ကြတယ်သေဆိုလူဟာသူဖြစ်เสียရှိတာဖြစ်ပြီဒါကြောင့်နတ်ဘင်္ဂနဲ့နောက်ဘဝဘယ်ဟာကမြန်မလဲနောက်ဘဝကမြန်နေနောက်ဘဝအခုသေရင်လက်ပြောက်တိတာနောက်ကြသေးတယ်ကုသိုလ်ကနဲ့ဆိုရင်ကောင်းတဲ့ဘဝ အာဂုတ္တကနဲ့ဆိုရင်အဲမကောင်းတဲ့ဘဝရောက်သွားပြီနတ်ပြင်္ဂါကအခုမှရှင်းနာကြီးရှိသေးတယ်ကိုနိုင်ဆန္ဒကျူမနဲ့အာယုပြင်လင်းမှနတ်ပြင်္ဂါရောက်နောက်ဘဝကတော့အခုသေးအခုရောက်တာပဲဘုရားသာမီတွေကအဲ့ဒါလိုပြောတာတောင်းဘုန်းကြီးတို့ဘုရားဘာသာဝင်တွေကသေပြီးရင်ခொနရဲ့အိမ်ထဲကမထွက်သေးဘူးဆိုတာတွေဟာမိစ္ဆာဒိဋ္ဌိအယူဆိုတာကိုနားလည်ပါ အဲ့ဒါဒီတတိထားရအဲ့ဒါကိုပဲတချို့ကသရေ6တလုံးတစေ6တလုံးဘလူးစီးတယ်လို့ဒီအကြောင်းမှနေစဉ်15ရက်တာကာလကြီးဟာလူကြတန်းကြတနေ့နှစ်သိန်းအနည်းဆုံးသာစားရတော့တာဒီပြန်သိန်းတော်မင်္ဂလာလေးတာ6ဈာမကြီးနဝကမ္မဓမ္မဘုရားဒီလူလိုက်ကြဤဒီခေါင်းလောင်းအုံမောင်းကရက်ဒီတထုံးတုံးတထောင်းတောင်းနှက်ပြီးတော့နေတာဒီလိုနေရာကိုအချို့ကဘလူးစီးတယ်လို့သရေ6တလုံးလို့ဟုတ်လား အဲ့လိုဆိုရင်ကိုယ့်အိမ်ကိုဘယ်လိုနေကြလဲစဉ်းစားအေးအဲ့ဒီအစွဲကကြောက်တာပဲဒါကြောင့်အားတဲ့လူတွေစွဲတာကိုဘာပြောတော့စဉ်းစားအင်းဓာတုနာနုဆေးပဲယူတဲ့ဒီဟောကညာအိမ်မပြောပဲကြိုလန့်လန့်တော့ဟာဟုတ်တယ်တနည်းကဘယ်တော့မှဘာကြီးဖြတ်သွားတာဒီမှာဘာရှိလဲညာရှိတယ်လောက်တာဘုန်းကြီးတို့တပါးတဲ့အိမ်လာခဲ့လीအေးအလကကိုယ်စွဲကကိုယ်ချောက်ပြီးတော့မဟုတ်မတင်နဲ့ချောက်ပြီးတော့လုံနေကြတာ သာသနာတော်မှာထိခိုက်တယ်နော်ဒါကြောင့်သေးတွင်လက်ဖြောက်တည်တာနောက်ကြသေးဤသူကံအားလျော်စွာဖြစ်ရမယ်ဘဝမှာဖြစ်ပြီးပြီအေးအဲ့ဒါတခုတော့ရှိတာပေါ့ဒါပေမဲ့6တာလှန်တာဒီကိုတော့ဘယ်နဲ့ပြောမလဲဒါကတော့ခွေးအမိုက်ရှိရခွေးချီယူဆိုလိုပဲနာရီကြုံတဲ့အခါကလည်းဒီမေဟာရီကလာညာလာမယ်ဒါပဲဒီသေးတယ်လို့ဖြစ်ရမယ်ဆိုတော့ဟုတ်ကောမဟုတ်နိုင် အဲ့ဒီအစွဲတွေတို့ပြိတာဖြောက်ကြမာယလာအေးအဲ့ဒါတွေနဲ့သူပြေလုံနေရတာတော့ခွာကြတာဘုန်းကြီးတို့ကပြောတော့ဘုန်းကြီးတို့ကိုမလူးတမလုတ်တဲ့ခြင်းပြီးပြောနေတာအခုကြည့်လေသူဖြစ်ရဘွားမှာဖြစ်ပြီးပြီမာယလာအေးအဲ့ဒါတလောက်ကုသိုလ်တွေပြုပြုံဒုံတိုင်းနဲ့ကြီးကြီးအုံဝေါအောင်ခေါင်းလောင်းနေလက်ပြီးတော့ထုနဲ့နေတာမှတသိသေးရဲ့လာတဲ့တွင်တော့အိမ်မှာအိပ်စရာနေရာမရှိတော့ဘူး အဲ့တခုတော့ကြည့်တယ်အမမပါပဲအိမ်ယောဂီချီမတော့ဆွဲတတ်တယ်အဲ့တော့ဘာနဲ့အိမ်မဲအပီးရောဗျာကဲမာယလာအေးရှေးတုန်းကဘာသာကြောက်ကောင်းလေးဘုရားဘာသာကလေးရဲ့ဘုရားသရဏံဂိသမိဓမ္မသရဏံဂိသမိသံဃသရဏံဂိသမိအဲ့ဒါအတုယူပြီးတော့သူကရွတ်တာတနေ့ဖားခင်နဲ့မြွတ်ပြင်သွားရင်ထင်းခွေလိုက်သွားတာ ရန်လာတဲ့အခါစောပါသေးတယ်ကလေးထမင်းအစာလွန်မစိုးလို့ဖားခင်ကလက်ချောပြီးတော့ကလေးကိုထမင်းကျွေးနွားရီကမြေကြီးမြက်တွေရေတွေစားရင်တောင်ရင်ကနေပြီးတော့မြို့တဲဝင်သွားတဲ့နွားရီနဲ့လိုက်သွားကလေးထမင်းကျွေးပြီးတော့ဖေကနွားရီလက်တပ်ဖို့လက်ကပ်ဖို့ကြည့်လိုက်တော့မြို့တဲဝင်သွားတာမြင်တဲ့ဖြင့်လိုက်ဖားနွားလည်းမိရောမြို့တကားပိတ်တာသူဘယ်လိုမှထွက်မရဘူးမြင်မဲမှာကလေးနဲ့ထင်းလဲပဲကြံခဲ့ ကလေးကတော့ထမင်းကြီးရေးပြီးအိပ်ပြော်သွားတာညကျတော့ဘလူးနှကောင်ကလာရော့လေမြို့ပြင်ထင်းလဲအောင်မှာကလေးတွေ့တော့စားမယ်ဟာဟိုတယောက်ကမစားနဲ့သူ့မှာအဆောင်ရှိတယ်စားမယ်မစားနဲ့အဲ့လိုပြောရင်ကဟိုဘလူးကကလေးကိုစားမယ်လို့သွားဆွဲလိုက်ကလေးကလန့်နိုးလာတော့မှဘုဒ္ဓံတရဏံဂိသမိဓမ္မံတရဏံဂိသမိသံဃံတရဏံဂိသမိတရဏဂုံသုံးမှရွတ်လိုက်တာဟာဘလူးမှာ
อาสวัญพิธานะและณจิฐิมังคังยะตะลุมะคังไม่ย้ายไหนဖြစ်ล่ะเออโลบังวาตังเงินจิงาတော့သိတူกว่ายောက်မင်းမပြောဘူးလားသူ့မှာအဆောင်ရှိတယ်သွားမဆွဲနဲ့ပြောတာမင်းအရာကရောလောက်တာကိုกว่าအာဒါဒီပြောနေနဲ့တငယ်ချင်းဟာဖြစ်လာတယ်ဘေးလို့အောင်ဝိုင်းပြီးတော့ကြာသားမအောင်ကိုင်ကိုင်ကိုင်ဖြစ်လာမတော့ဘေးတန်းနေမလဲမင်းကမင်းရဲ့တကူနဲ့ရွှေနန်းတော်က ไม่ซ่ารอชูกวยก็ซ่าซ่าเนี่ยอยู่แกงาก็กะลีอเมผ่านซิ้นพี่รอส่องนี่แมะเอ้อนั้นเนี่ยจานเนี่ยบลูก็กะลีนูล่ะรอผัดสุดกระเดะโกเนี่ยกะลีอเมผ่านซิ้นไล่တော့อเมยินชื่อเลยสรุปกะลีอ่ะจောက်อู้มะล่ะจောက်ครับโยคีเนี่ยอเฟจี้เมนี่แหละทีเนี่ยบลูซีเดโลตะเยซ้วยเดโลไม่ลงเนี่ยอเฟก็อ้อมไม่ไล่ลาแกมะตะชีไก่พี่รอหอมล่ะอืมไก่ตะชีเด เอ้อน่ะตริยะธรรมอภยาตริยะตังฆาตริยะธรรมมโหกหุกะนี่เนี่ยอตันนี่จ้าอ่ะพ่อพี่รู้อ่ะดิอ้าไม่อยากอูยาดิบะลุกกุ๊ยะมาไม่ได้เปียวมุอูไรเนี่ยกุ๊ยะมาละปะลิ้นซีดาเนี่ยเว้ยกุ๊ยะมาละตินซาเนี่ยเอ้เอ้อน่ะตริธรรมเอาตะหลอกกูโตฤดูตะหลอกเตยฤดูตะหลอกอเมฤดูดีเนี่ยมาชื่อได้ถึงกูเนี่ยบะลุไอ้จ่ะมาละกันเปียวช่องหนอดาดิเอ้ไก่ชื่อดิเปีย อะไรมาหัวบลูก็แล้วเว้ยพากันเอ้ชวยกล้วยอยู่ลาพี่แล้วพากันปุญญานะเนี่ยล่ะတော့กะลีอ่ะอเมยิงผีหยอกนี่แล้วสรุปจောက်เสิกชื่อเด้ล่ะจောက်เสิกชื่อเด้ลูกอ่ะอภิโกไม่นี่แล้วลูกเว้ยเดี๋ยวมีอาชีเนาะตองเหมียวลีบะชาพี่แล้วย่ออิ่งจุ้ยเลยอ่ะบ่ามาต้าเสียไม่ใช่หิงอากองโทรพี่แล้วอันบักก็จุ้ยไปมั้ยไก่ค่ะเอ้อล่ะนี่ตริธาเปียไก่ดอบีถ้าจอก တော့ဖရာဒီတရားဒီတန်ဃာဒီနာကြဟောကြပြောကြအများကြီးဝေကြကုသိုလ်ကြီးရည်စက်ချရနဲ့ဘာကြောက်ကြရကောင်းမလဲမှန်ရလားကန်ကန်ကန်တော်ပါပြီစမ်းမိလို့ပြောတာကန်ရှိစီပရိသတ်ကြီးအခုပဲရောက်သွားပါလေဘာသာသူတဲ့တထေသမီးကတိုက်ပေါ်ကနေလေသာပြင်းဖွင့်ကြည့်လိုက်တော့တတုကခိုးသားကြီးလမ်းမြင်လိုက်တယ် ยกแล้วเมียอตันแล้วจ่ายอ่ะတော့บงฮะก็ลิเมียตอแค่แต่อกูก็ပြောเองเนาะผู้ตาหลุပြောออกมาบ่เลยไอ้ไอ้ตัวตัวพี่တော့မျက်နှာမြင်ချစ်ခင်အตันญาตนาတယ်အဲ့ဒါမြင်မြင်ချင်းမြစ်ချင်နေအကုန်ချက်ပလိုက်ပါရောအဲ့ဒါနဲ့အေးရတယ်မောင်ရထိုးအဲ့နေတော့အမေကအဖေကလည်းပြောတယ်အဖေကြီးဟဲ့မင်းသမီးဘယ်လိုနေတယ်မသိဘူးကွာသွားကြည့်သားဒါနဲ့ ไม่มีเช่นสุดแล้วตะมี้เนี่ยบาไม่ผิดหรอกนะผู้เลไก่นี่ฉิบะแล้วเผ่าไก่นี่ดาริยาแล้วก้าวมาเลยตะมี้บาผิดหรอกไม่เอาทุอยู่ไอ้เนี่ยหรอกสิทธิ์ไม่ก้าวหรอกบาไม่ก้าวหรอกลูกอ่อรอนี่ก้าวเนี่ยถ้าจองอภิชาติเห็นเสียหวนใต้ลงไม่อยากกูด่าမျိုးอ่ะกามายอกากูတွင်นาคกุยานัตถิเสมสิบู มิมิปัญญาตติตาเลมันสวาโอตตะเสมีสวาရှင်เนี่ยครับกามยอกะไนเนี่ยชื่อก็ตติเป็นชื่อบาตาชื่อรู้ไม่ใช่เอ้ไอ้ตตินี่เนี่ยสิงห์ตตินี่ด้วยตัวญาณปัญญาเนี่ยไนฉิ่งพี่รอตัตตะฐะเนี่ยมิมิรู้สึกกูทิ้งอ่ะมั้ยเปียเอราจอกูมีเมญญ์ชื่อกันเนี่ยตรัสตาจอก อเมเด้ผู้มาโคตาหีเมียนล่ะออตาจาล่ะตู้บ่มาไม่ให้เห็นเมตมีเตบาเล่มเหอดออเมยินจูตวมอบาผู้ตมีเหอมังงายากว่าก็ตมีใจ้แก่อยากจาเปียวอเมค้องขอกพี่รอเปซาเมดีตะโคยีรอตมัยไม่ก้องล่ะรอตมีเหเฮ้เอ้ตู้มาไม่ให้เห็นรอตมีรอเตมาเว้สรอยอตุกข์เว้ เอราเนตาทมิพอฉิดะมิตรตยาเพียงไกอภิยิเหโกทมิก็ดีโลดีโลผิดล่ะเตมาแท้ดอชินเยเนี่ยจุตุเมียนเนี่ยต่อดีเดไกงวยตะทองอยู่พี่ดอญูอดีตั้วพี่ดอเอ้ออาจารย์พันลุกขึ้นไปดอดาเนี่ยอภิยิก็ญูอดีตั้วพี่ดอคุณน่ะก็ดูว่าเตมไม่ล่ะหอดเตตัวเบลูมาลุกลงไม่เอาตะเมียวล้นผ่องท้วยทาดาดิ ตันติตะกายะเลสุลักไกทินชาหลุตัดไม่แมอ่าดิหลุลุบอ่าจนตะมี้ก็แลตู้ไม่ให้ยังไม่นี่เตจีซ้วยลั่นนี่เด้
ကောင်းမှာပြီတထဲမဲအဲ့ဒါနဲ့မူတထောင်ယူပြီးတော့မှညအမောင်းထိအချိန်ဆွဲထားမောင်းမီဆိုတော့ထောင်ထဲကထောင်သားတယောက်ကိုထုတ်ပြီးတော့ထိုတတ်တူကနေရာမှာကျွန်းတဲ့တို့ပြီးတော့တတ်တူကကိုလွတ်ပြီးတော့တထဲအိမ်ပို့လိုက်တထဲကလည်းသမီးများနာအောင်ဆိုပြီးတော့ကောင်းမွန်စွာရေမြို့ချိုးရေမို့ချိုးဟိုကောင်းစလားဟိုပြီးတော့သမီးတခါလည်းပဲအခန်းပို့လိုက် သမီးကသူ့လိုရင်နာရတော့ပြောပြီးတော့ပြောခန္ဓာကိုယ်လှပါဆုံးပြင်ချင်းရွှေငွေရရနာအစုံအလင်းနဲ့ဆိုပြီးတော့ဖိအိမ်မအီကိုထမင်းချက်မကြွေဘူးပြင်မကြွေဘူးဖိအိမ်မအီပကံကိုရှေးမပေးဘူးဒါပေမဲ့တတ်တူကဆိုတဲ့လင်သားအတွက်ကြတော့သူကိုယ်တိုင်းချက်ကြွေတယ်မောင်ပါသားမလဲဘာသားကြီးလို့မောင်ပြောချိုက်တာပြောကိုယ်ကိုယ်တိုင်းချက်ကြွေတယ် ကိုယ်ကိုယ်တိုင်းရှေ့ကြောတယ်ကိုယ်ကိုယ်တိုင်းငါ့ကိုအယူနှွင်ပေးတယ်တိဘူးလေဒီခေတ်နဲ့မှန်းပြောရတာပေါ့အေးအဲ့ဒါလို့လောက်ပေးတာလောက်ပေးတော့သာတုကကလည်းတရက်နေ့ရက်သုံးရက်တော့နေသေးတယ်ဟာဒီကောင်မလဲဟုတ်လဲသားဒီအများကြီးဒီကောင်မလဲဟုတ်လဲသားဒီကိုသူ့သတ်ပြီးတော့ယူငါဟိုတယ်မျိုးစုံသွားပြီးတော့တောက်သားမယ်ဒီဇာတိကညံ့လာတော့က အေးဘိဒါရေးတဲ့တိုက်ပေါ်တင်လို့ရရလားမရဘူးဒါကြောင့်ပင်ကိုစာတိဟာအရေးကြီးဆုံးပဲသူတော်ကောင်းနေတဲ့ပေါင်းလို့ပညာရှိတွေမိဝဲပြီးတော့သာပေတွေကိုကြီးမှသာလင်းအဲ့ဒါကောင်းမွန်သွားမယ်ဗျအဲ့ဒါနဲ့ဆိုပြီးတော့ပရိသတ်ရေတနေ့ကြတော့မောင်တတုကကလည်းပဲမိမမာယာကပြားကူးစေပဲယောက်ျားမာယာက မကြီးကိုပင်တောင်းလှောက်ပါလို့ရဲဟုတ်လားလိန်နေလဲဗျာဘာပြုတ်တတ်ပေတယ်တဲ့ဗျာအေးအဲ့ဒါပဲသူကလည်းမူတူတူကြီးသမင်းသားကြီးမိသားဟိုမောင်ကလည်းသမင်းသားကြီးတိုင်းနေပြီလေစားပါတော့ကောမျက်စီကြီးပြုတ်ပြီးတော့သူကကြည့်ဇလွေးကြီးကုကနဲ့ကုကနဲ့မျိုးချက်မောင်ဘာဖြစ်တာလို့ဩမောင်ဘာဖြစ်ရမလဲတဲ့မောင်ကိုဖမ်းခံရတော့ငါတဲ့တောင်းဆောင်နတ်ကိုမောင်ကတိုင်တယ်လိုက်တယ် လာပြီနတ်ပါရင်ပြဿနာပဲနတ်ပါရင်ပြဿနာပဲဘယ်လိုတော့မောင်ရဲ့မင်းကတော့မင်းအဖေကြီးကငွေတထောင်ပေးလို့မင်းကလွတ်တက်ထင်းနေတာမဟုတ်ဘူးတဲ့ငါနတ်ကြီးကိုတိုင်တယ်လိုက်တယ်တဲ့ကျွန်တော်ကိုအသက်ရှင်အသင့်ကိုအကြီးအကျယ်ပြိနာသာရီနဲ့ပူဇော်ပါမယ်လို့မောင်ကတိုင်တယ်ခဲ့တယ်အဲ့ဒါကြောင့်နတ်ကြီးကိုပူဇော်ဖို့ငါ့မှာတောင်းအောင်မကြည့်ဖြစ်နေလို့ ငါစိတ်မကောင်းနေတာ။အော်မောင်ကလည်းဒါလေးများအေးအေးအားလုပ်လို့ရပါတယ်မောင်ရဲ့ကျွန်မပြင်မှာပေါ့။ပြင်လို့ဒီတိုင်းမရဘူးဗျ။မင်းကိုခန္ဓာကိုရရနာအစုံလင်းအကုန်ဟုတ်ခဲ့မှာဖြစ်မယ်။ဟောစိတ်ချ။ကိုယ်ယောက်ျားချမ်းသာဖို့ဆိုရင်ဘာပဲလုပ်ရလုပ်ရ။ဟုတ်သလားဟုတ်သလားတော့ပြောတာဘူး။အဲ့ဒါတော့မျိုးသမီးတွေမှသိမှာပေါ့။ဟောအသားကြားတယ်ဟုတ်ပါတယ်ဗျာတဲ့ဟုတ်လား။ เออนะลงตาก็ပြောနေတော့ဟုတ်ပါတယ်ဗျာတဲ့ကိုတော့အတွက်သာရှိဖို့မပြင်ပြင်မဲ့အိမ်ကလူတော့အသေးမခံဘူးတဲ့ဗျာဟောဟမ်ဒါကြောင့်အိမ်နာနာသေးတလုံးပေးကတဲ့ဒါကြောင့်မင်းကအဖေနဲ့ယောက်ျားနေမကောင်းနေရင်အသက်ရှင်သေးတလုံးပေးမယ်ဘယ်သူအတွက်လဲမဟုတ်ပါဘူးမှားပါတယ်ဟုတ်တယ်မဟုတ်လား အိနာနာသေးတလုံးမေကလင်းလေးကိုသာရှင်စေရာဤအဖေမမှုသေးပါစေသာဟမ်တမိုက်ရှင်းတယ်ဆိုပြီးတော့လင်းကိုပဲကြွေးမှာပါတဲ့အဲ့ဒါဒါကျန်းစာကပြောတာကာမဂုဏ်ဆိုတာဘလောက်သွေးတက်တယ်ဆိုတာလေးကိုနည်းနည်းလေးတောင်းရေကယူချဖို့ပေါ့တိုင်းရှိသေးဗျာအဲ့ဒါနဲ့ထုတ်ပြီးတော့ရမှာမောရဲ့လို့ကြာရနာနာတခါလည်းပဲအေးဘေးကအချမ်းရနေနဲ့အဲ့ဒီတောင်းမောသွား ဟာဟိုလူစိတ်ကြတော့ဟာဒီလိုသွင်းဒီကောင်မှသတ်ပြီးပြည်သိရို့မလွယ်သေးဘူးငါတစင့်ကြအောင်မယ်မဟုတ်ဘူးမိမရဲ့ငါနှစ်ကြီးကိုတိုင်တယ်တော့ငါမင်းနဲ့ငါနှစ်ယောက်သေးသာသွားဖို့ပြောတယ်ကြံတဲ့လူတွေမပါဘူးဟိုရပါတယ်မောင်ကလည်းမောင်သဘောမောင်သဘောတခါလေအဲ့လိုပြောပြီးတော့ကိုင်းချာရန်နေနေကြတော့ဆိုပြီးတော့ဟမ်ကတော့ဝဲကြီးမနိုင်တနိုင်ဘဲဒုံးကမတပိသာပြီးအောင်မထမ်းမဲတဲ့မိန်ကလေးမေ
ဖြာဟောဟေခါပြီးတော့တောင်းပန်တက်သွား
นายเอาแจ้ชีแต่ก็มองตัดถูกก็จะก็ชูชูตาตาตะลุ้มมาไม่เปล่าดอกดีดอกไม่กลิ้งอะไรตัวอันนั้นนี่อะแกขัดตาฮะกูตัดถูกก็มองอิญลุ้มมาหุดดอกอีกอันน่ะหอดเด็กก็เปล่ามามองตะเบลิงกวยเล่าตัวชาไล่ไปเฉยเลยเอ๊ะอิญลุ้มมาหุดดอกบูรุตัวตัดอีกอีสวะท่าตอนมองยอดได้ให้ไม่มาเมียอพยพจะไปช่วยตา ไอ้ผมมาเมียเล่าเลยตายอากงลุงเถอะอู้มองอะไรพารู้อ่ะมั้งไอ้ยี่ห้อนี่อยู่บีรู้เมียงูตามมาลูกอู้ที่เบี้ยซี่อะไรมองเบี้ยซี่เบ้จะมาขานาดกูร้องอะไรเบ้มองเบี้ยซี่เบ้พารู้มองว่าเป็นมาขานี่ยาอะไรปัญญาบ่ทำไมไม่ตุ้ดเดียร์ส่งชาเลยงานเลยอู้มาพี่แม่เลยเหรอเอร่าเนี่ยไปได้ยี่หัวจะขาดเดาหนีมองดีเนี่ยพี่ว่าจะกระจายรู้กล้องมาบีมอง เอ้ไม่มาด้วยอินเดียเซนช่วยไปไม่อะไรดีลูกสูสีเลยแต่ไม่มามองก็มีมองนั่งจ้าแต่เพียงจะมาเบลูมาเนี่ยไม่อะไรอะไรก็ผู้ชายลูกสูงยิ่งสูงไม่อะไรจะมาไอ้เสียดีกูนี่ได้ขายมาด้วยดูมองอันนั้นกูช่วยทบีรอจะมาเอ้มองไม่อะไรอยู่แค่ยาไอ้เรามองอันไม่ใช่เป็นแม่จะมากระชิบอะไร ตาสุดเลยหูเรื่องติดเชียร์ลูกบอลเนาะมองบ้ามาไม่ดีมองชิดได้หูเป็นนานเลยอะมันเลยไม่พีเรตดาวชิบไปเลยอากูไปอาศิมองเย่สุลาภาสุลาปอลีจะพูดอะไรมองละจะพูดอะไรเอ้ยอะไรเว้ยมีมาเรตดาวบุชิบไปเลยอากูไปอาศิมองเย่สุบิโรมุยามายาเนตการเลยต้องงานเล่ามอง ต้องมาหลบเล็บบีโร่มองนอกสงบนี่อาเบียอาเชิดตะยุบยาบุโสเบียติโลกว่ามียามยาเอรันเนี่ยเชียร์เนี่ยบีโร่เล็บเป็นเพะปัญญาปัญญาพบยาดารียาโร่ไอ้นอกันนี่ตัวบีโร่นอกันกุกลีปูเรบีโร่ปัญญาปัญญาพบยาไอ้ลุงเนี่ยตัวบีโร่มาอเมริกาบีโร่ไกลจีนจีนเนี่ยไม่ตื่นเอ้เดี๋ยวบุญงาสัตว์ดอมเนี่ยตัวบีโร่ตัวบีโร่กูตาดูกาเย่ ต้องใช่อะไรมาตัดดูกันตอนมัวตะลิงก็คุยจะมีบ่ไม่เอาเข็มหัวตอนชดที่เจ้าดงเนี่ยได้บีร้องมองมองเงี้ยเงี้ยเนี่ยไปส่งตัวเลยตอนส่งนักก้าโอ้บาปีบาบาเล็กเอ้ตอนส่งนักก้าเนี่ยบีร้องเนี่ยทัวร์มีอยู่ตั้งมิลลิโกโอ้บาปีไรดีนายท่านเนี่ยดูตาเป็ดดูปุริโตอีวาปุริโตอีวาปานิโต ไอ้ที่บีปานิดาหดีตัทธาตัทธาวิเศษขนาดเลยตาเบิดูท่านนี่ดูลงสงโนอี้ไอ้ยาเกิดสาวเดียมีอาธานาดูนัดบุรีโนยีวะอาจารย์นี่ไม่เอาใจดีด่าเลี้ยปานิดอบิญญาจิตินะมาหกไอ้ที่บีอายุนี่ยังไม่มาตากะเลเว ดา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 ทุโรยานายทุโรอายาเกษานายวิเศษขณะเชนเอาใจทว่าปัญญาเมียวเมียนยานเนสิ่งนี้พิเวปานิดาอีวะกองทว่ามาด้วยปัญญาสิจะเป็นกงดังอ่ะเอ้ต้องสอนนาจีกะโอบาปีเตต้องสอนนักอ่ะ อีโอบาบีเดียบ่ะแต่เจ้าดูไม่มีอะไรเลยเอ๊ะแต่ข้าจีเช็คกันได้จีเจ้าอยู่บ้านเจ้าอยู่บ้านแค่นั้นแต่เจ้าชมบีโร่ของทูไทยทำบีบีลาดูดับยุดโซทูเฉลยบีเยอะเอ๊ะไม่มาดีกูว่าเจ้าอยู่เจ้าอยู่บ้านด้วยเจ้าอยู่ดีเลยเยอะเสียเนี่ยไม่อาบีดับเสียท่าบ่เอ้าพิวเสียเราไม่มาไม่เสียดังกลางกลางลงมาท่านั่นมึงต้องลองลองดูบีบีอะเอาไม่ท่าเอ๊ะ ยาวยาดีอะเฮ้อามังกูบาลุดเด็ดเว้ยดูว่าเนี่ยเด็กอันไหนจริงเนี่ยกาบอกยาท้าบอกหูเนี่ยดีเนี่ยเอรารีเนี่ยมีอะไรพุงเนี่ยอุยยาช้ามาดูยาวยาดีจีบจะเลยชักว่าลูกไก่ท้าบ้าโตตะโบเบียวยาลาบ้าอีอันนี้มาตะการเลยเว้ยต้องส่งนักกะโอบาบีเดะดูว่าโอบาบีอีต้องส่งนักกะสุไลกิสระได้มา ยาวยาตาปัญญาสีดีมหุบีปัญญาสีดีมหุบีกิสระได้นากิสระได้มา
ယောက်ျားသာ ပညာရှိသည်မဟုတ်ပေ အမျိုးသမီးများလည်း ခက်ခဲ ဝေခွဲပညာရှိပါပေ အမျိုးသမီးများလည်း ခက်အခဲ ဝေခွဲပညာရှိပါပေ ပါပဲဖြစ်ဖြစ်နဲနှုတ်ကြထကြွားပြီးတော့ဖြတ်လက်ရှင်းသန်တဲ့အမျိုးသမီးမှလည်းပဲပညာရှိတယ်အခါတော့ပါပုံမြင်လေးတစ်ပုဒ်ကြားထုတ်ပြအမျိုးသားတယောက်ကကျောင်းတော်သားမှာမာယာအတက်သွားတဲ့အဲ့ဒီကနေပြန်လာတော့တောရွာကမိန်ကလေးတယောက်ကလည်းရွာပြင်ဘက်ရေတွင်းရေကတ်သွားတော့ဆုံရတော့ဩ မောင်ကြီးဘယ်ဟပြန်လာတာလဲကျောင်းတော်ကမာယာအတက်တင်လာတာပါညီမတိုက်ရော့တက်ခဲ့ရလားတက်ပါတယ်ညီမဒါမြင့်ညီမစမ်းမယ်နော်စမ်းလေအမလေးရကေယုံလာကြပါဦးအလန်းတကြားအော်ထလိုက်တော့ဟိုလူမြက်ကလူးစာမြဘာလုံးလို့ဘာခံရမှမသိတော့ဘူးအဲ့ဒီကြတော့မှရွာတွေကဒုတိယဓာရီနဲ့ဟေးသူရွာကအမျိုးသမီးစွာခါတာဘယ်သူလဲဘာကောင်းလဲဆိုတော့မောင်ကြီးရည်တဲ့ရည်တွင်တဲ့ခုန်ချလိုက်ရည်တွင်တဲ့ခုန်ချလိုက် ပြီးတော့မှလူတွေလာတော့လူတယောက်ရည်တွင်နဲ့ကြားလို့ပါရှင်။ကဲ။သူတို့ကဇဝနာညာလှင်မြန်နေ။ပါပါလေ။ဇဝနာညာ။တနေ့ကလည်းပြောခဲ့ပြီမဟုတ်လား။သမီးကရည်သားနဲ့ချိန်တွေ့ပြီးဟိုတို့သေးတို့ညအိမ်မဲ့တဲ့ကြားလာအမေ။ဟဲ့ကောင်မလေးဘာလို့ကြည်အောင်ကြီး။အိမ်တော်တဲ့တယောက်ကစည်ငါလေးဖက်နန်း။ဟေးကောင်မငင်းပါဖောက်ပြန်တော့ ဟူမောင်ကလည်းပဲမောင်းတို့ချက်ထားတဲ့ငါရင်ဒီကောင်လေးခိုးစားသလားလို့နန်းကြည့်တာအဲ့တော့မိမကမတူကြနဲ့တကားကြီးလေးရားရလားဟင်းပြပါလေဟုတ်မလားကြားလေပြီးတော့အိမ်ကမျက်နာမိမမျက်နာချူရင်လဲငါခံရတော့မယ်ဆိုတာလေးကြိုတွက်လိုက်ဟုတ်မလားအေးအဲ့ဒါပဲဗျာကိုင်းတာအခုကြည့် ကိစ္စတိုင်းမှာယောက်ျားသားပညာရှိသည်မဟုတ်ပေအမျိုးသမီးများလည်းခက်အခဲဝေခွဲပညာရှိပါပေတဲ့ကိုင်းအဲ့ဒီလိုတောင်းဆောင်တာကဩဘာပေတော့ခုနကဗတ္တာမိန်ကလေးခမရအိမ်မပြန်ရဲတော့ဒီလင်မဲ့သူလိုချင်းလို့မရရငွေတထောင်ပေးအရှက်နဲ့လဲယူခဲ့ရအခုသူပဲသတ်ခဲ့တယ်ဆိုတော့မိဘပြင်မျိုးမှာမျက်နှာမပြဝန်တော့ဘူး အဲ့ဒါနဲ့ခြေဦးနဲ့နဘူးဒုတိယသွားမယ်ဆိုပြီးတော့သွားလိုက်တာတိဋ္ဌိတွေရဲ့အကြောင်းကိုရောက်သွားတယ်အရင်တိဋ္ဌိတွေရဲ့အကြောင်းရောက်တော့ဘဝဇတ်မြုပ်မယ်ဆိုပြီးတကားလားကျွန်တော်ကိုယဟန်ပြုပေးကြပါခြေတော်ကအမျိုးသမီးများလည်းပဲယဟန်ပြုခွင့်ရှိတယ်အဲ့တော့ဟိုကမေးတယ်ဘာလို့တော့ဘုန်းကြီးတို့ဗုဒ္ဓဘာသာ ဂေါရမမြတ်စွာဘုရားသာသနာတော်နဲ့ဆင်ပြိုင်ဆိုတော့သူတို့ကလည်းအထူးဆန်းနေလောက်တာနေပါဦးမိတ်ကလေးယဟန်ပြုရင်အမြတ်စားလားအလတ်စားလားအညံစားလားတဲ့ဟိုအမြတ်စားတာပြုပေးအဲ့တော့တဲ့အမြတ်စားဆိုတာကဘာလို့တွင်တူတွင်တူပြီးတော့အဲ့ဒီထက်ကိုလူထက်လက်ပင်လေးပေါ်อยู่အဲအပေါ်ကပြင်းများနဲ့ချက်ချပြီးတော့ဇပင်းကိုထက်သီးကနောက်နဲ့ဆွဆွနှုတ်တာယူယူပလိထားနဲ့နှုတ်ထားနဲ့မရိပ်ဘူး အဲ့ဒါအမြတ်သားပဲလို့အဲ့လိုနဲ့ဆိုပြီးတော့သူ့ကိုခေါင်းကသဘင်သဘင်ကြီးသဘင်ကြီးထသီးကနောင်းနဲ့ညညနှုတ်ပြီးတော့မှပြုတ်ပေးလိုက်တော့နောင်းအကသဘင်ကြီးကပေါက်လာတော့အလေးအလေးအခွေအခွေအလေးအလေးခွေခွေပေါက်လာလို့အဲ့ဒီမှာသမိုင်းပေးတောင်းကကုံနလကေတိပါရလေကုံနလပါဘုံနလဆိုတာနာတောင်းကေတာကဆံမေဤကရှိတာ ပေါင်းလိုက်တော့ကုန်တန်လာကြည့်သေးဆိုတာဖက်လိုက်နှရောင်းနဲ့သူသဘင်တွေကအခွေအခွေအလိတ်အလိတ်နဲ့တက်လာတာဟုတ်ပါလားဘုန်းကြီးကတွေးကြည့်တယ်ဟောဒီခေတ်သဘင်ကောက်တဲ့ပုံကိုတွေဟာသဘင်ကောက်လို့ဘောလို့ဘုန်းကြီးကအောင်းမိတာဘဝမြတ်မမှန်လို့များဖန်နီးလုံနေကြသလားလို့အောင်းမိတယ်အောင်းမိတာပြောတာပါပြောပါဦးအေးအဲ့ဒါပဲဗျာ ဒါကြောင့်အမေမွေးတော့ကမျက်နှာလေးကြီးကြီးလေးလေးရွှေရွှေပြပြလေးဗျာတခါတည်းသမီးလေးကောင်းလိုက်လိန်လိုက်တွန့်လိုက်တချို့ကြတော့လဲဟင်မျက်စိတစ်ဖက်ဖုံးထားလိုက်တယ်တကားပြောမှဒါကြီးတခါတည်းဟုတ်ဦးရလားငါ့နဲ့
เอ้อไอ้อย่างตุนามะเบ้เนี่ยขอบาเลยกุณณละกิติจากะตะไมมิตาวะสาตาเรกะนามะกะเมผัตถาเอริยะเนี่ยพี่รอตุโกเนี่ยเตฏฐิริกะวาทะริติมเปจะบุญญีโตพุทธทานนามะวุพุทธทานนาคือเฮอะเมงละตุโตเมตตาโตโตปริติสัตตะโตสัจจิเสบวะจีนาถะภะกะตะนิปาลีตะกะระติกะเตยะอะกุรอะเดโลมะวุ ကလည်းဘေးရင်နက္ခတာယဘာညာဒီပေါ်တင်ပြီးသူကလည်းပဲဘဝပါရမီရှိပြီးသားအခုကနောက်ဆုံးဘဝလေးနေဘုန်းကြီးတို့ကွက်ပြောသူရဲ့အတိတ်စကြောင့်ပြောင်းမြင်ကြည့်မဲ့ဆိုရင်လွန်ခဲ့သောကဘာတသိန်းနှုန်းကဘဒုမုတ်တရဆိုတဲ့ဖရာပွင့်ဘယ်တော့ကကဘာတသိန်းအခုဘုန်းကြီးတို့ကဘာဗဒကဘာကာကုသံ ကောနာကုံကတ္တပဂေါတမဖရာလေးကြီးပွင့်သွားပြီကဘာမပြတ်သေးဘူးနောက်မေတ္တရာဆိုတဲ့ဖရာပွင့်အဲ့ဒီမေတ္တရာဖရာပွင့်လို့သာသနာကုံဆုံးမှဒီကဘာပြတ်မယ်အဲ့ဒါတကဘာပဲရှိသေးတယ်အဲ့ဒီလိုကဘာပေါင်းတသိန်းဘဒုမௌတရမြတ်စွာဘုရားလက်ထက်တုန်းကမြတ်စွာဘုရားကပရိသတ်ဘုံအလဲမှာအေးအမျိုးသမီးဘိက္ခုနီတယောက်ကိုတဲ့ ဣတရက်ပေဣတရက်ဆိုတာပြောခဲ့ပြီဘာပါလဲအကယ်ရမီတဲ့အဲ့ဒါကပါလဲခိပ္ပပိညာခိပ္ပလင်းသောမြန်သောအဘိညာကတိတာဉာဏ်ဒုညာမြတ်ပေါ့ဒါကြောင့်လဲအဲ့ဒီခိပ္ပပိညာဣတရက်ပေတာကိုဒီဘာသာဆိုတဲ့ကုဏလကေတိညင်ခဲ့ရကြားခဲ့ရတော့အဲ့ဒီစုကသူကအင်မတန်လိုချင်တဲ့ဖြစ်ခொနည်းရတာ ဘုရားမှုရှိတန်ဃာတွေဆုံးလုပ်ကြွေးပြီးတကားလားခိပ္ပပညာစုရပါလို့ဤအဲ့ဒီလိုစုတောင်းခဲ့စုတောင်းပြီးတော့မှအဲ့ဒါကဘာတသိန်းပါရမီတွေဖြစ်ခဲ့ရတယ်ဗျအဲ့တော့အခုကကနောက်ဆုံးရအကွက်ကလေးယူပြီးတော့ပါရမီမလိုပါဘူးပါရမီမလိုပါဘူးနဲ့ပြောတာဟာမှားမယ်မှားမယ်ဆိုတာကိုယ်ပညာနဲ့ဝေပါပါရမီဆိုတာတဘဝနှစ်ဘဝဖြစ်လို့မရပါဘူးဘဝရထောင်ချီပြီးမှဖြစ်ရ ဒါကြောင့်ဘုန်းကြီးတို့ဗုဒ္ဓမြတ်စွာကြတော့ပညာတိကဘုရားမှာ၄သိန်းကြီးကဘာတသိန်းသာတာတိကဘုရားမှာ၈သိန်းကြီးကဘာတသိန်းဝိရိယတိကဘုရားမှာ၁၆သိန်းကြီးကဘာတသိန်းပါရမီဖြည့်တော်မူရသည်ပိစိကဗုဒ္ဓက၂သိန်းကြီးကဘာတသိန်းပါရမီဖြည့်တော်မူရသည်လဝရလက်ရရရှင်သာရိပုတ္တရာရှင်မောက္ခလာတို့ကြတော့၁သိန်းကြီးကဘာတသိန်းပါရမီဖြည့်ရသည်နောက်ညာဘက်ကအပါ၄၀ ဟောဘယ်ဘက်ကပါဠိတဲ့တသိချေပါရမီဖြစ်တော်မူရသည်ဟုတ်ပါလားဒီပြင်ပုဂ္ဂိုလ်တွေလည်းဘုံကရာထောင်ချီပြီးတော့ပါရမီဖြစ်မှရပါသည်နေခြင်းမွေးညာခြင်းကြီးလုံးဝမဖြစ်နိုင်ပါဘူးအေးအဲ့ဒါချိုးကပါရမီမလိုဘူးသူတို့နဲ့သာလာတွေ့ဟုတ်လားသူတို့ဟောတဲ့တရားနာကြခြင်းညာဖြစ်မဲ့ဆိုတာကတော့ဟုတ်မဟုတ်ကိုယ့်ဘာကိုစဉ်းစားဘုန်းကြီးတို့ဘာမှမပြောဘူးအခုကြည့် ကုဏ္ဏလကေတီအလွန်ငယ်သောကဘာတသိန်းကပါရမီစုပန်ခဲ့တယ်။ဒါကြောင့်နဲ့မဟာမာယာဒေဝီဆိုပြီးဘုရားရဲ့မေတော်ကြီးခொနည်းရဲ့သာရိကနှုတ်ချတကြွေးခဲ့တဲ့ဘုရားရဲ့မိတွေတော်ဂေါတမီဟုတ်မလား။နောက်တကူဝိသကသူတဲ့နာမည်ကျော်ကြောင်းမကြီးနောက်ပတာစာရိဆိုတဲ့အလွန်သင်မာလီတို့နဲ့အတူတဲ့ဗျာ။ဘဝမှာသူဖြတ်သန်းခဲ့ရ အဲ့အဲ့ဒီတော့ငါဘာဖြစ်ခဲ့တယ်လဲဆိုရင်တမဏိတမနာဂုတ္တာသာသမဏိတမနာဂုတ္တာသာဘိက္ခုနီဘိက္ခတာဟိကဓမ္မာစီဝသုရမာသာသံဃဒါတိသတ္တမအေးအရာသူတို့ဟူးရှေတော့ငါညီမခုနှစ်ဖို့ဖြစ်ခဲ့တယ်အဲ့ဒီတော့ငါအနှစ်တောင်းချီပြီးတော့ကောမာရီပြာမစရိယပါတယ်လဲ ကောမာရီပြာမသရိယဆိုတာအပြူစင်သီလလို့ခေါ်ရအေးအဲ့ဒါယောက်ျားတစ်ပါးနမသွားလာမကုရှင်မဆက်သမဲနဲ့အပြူစင်ဆိုတဲ့အဲ့ဒီလိုသီလတွေထိနေခဲ့ရအဲ့ဒီလိုနဲ့ဘုံဝါးကြီးဖြာကျော်ဖြာကျော်ဖြာကျော်လာတော့ဂေါတမရှင်တော်ဘုရားရဲ့ရှေ့ကပွင့်တဲ့ကတ္တပဖရာလက်ထက်ဘယ်ဘုရားလက်ထက် အဲဒီကသဗ္ဗမယလက်ထက်ကြတော့ကိကိမင်းကြီးရဲ့သမီးတော်ခုနှစ်ပါးနေအပြင်ခေမဥပ္ပလောနာသပ္ပဒါသာဂေါတမီဓမ္မာစီဝမဟာမာယာ
we takasabi tatamilo. Eddie don't ever throw him up on a pop chicken. Bawaha poo like shin like well like stoy like Mayala. E. Arab. Hello, Neto Bido, the Bawaka Yidi, Chacho Lagello. I go now Tumboa Maduna made a shirunga peka ta yika. Shirunga bale. เอ้ไผ่ขะตายิกาโซดะอมีเน็ตตบิรบารมีผิดเกบาติเอ้อนะกะวากะวาดิจ่อลวบิรพุ่นจีโรยะบารากะกะวาขอตะมะญัตถะเวยะละแทยောက်เดอะกามะราชโยตะเทยิยะตะมีเมผะทายะลุผิดลาเดเอริยะนิมิกุเตฏฐิริจ้องไดยောက်ลาเดอะกะจ่อบวชสัมมิตโตอาภิญตุติเดเตฏฐิโรยะยะหะอภิขายุ တိတ်တိတို့ရဲ့ဗေဒနာတိုက်တိုင်းရဲ့ယရိယာစတဲ့ဝါဒတွေသင်ပါရမီတဲ့ညာကောင်းတဲ့ပုဂ္ဂိုလ်လေးဆိုတော့အကုန်တတ်အကုန်တတ်တော့ဒီเจ้าမှာဒီပညာသူတို့ကုန်ပြီချင်းတယ်အဲ့တော့ငါပညာပြိုင်ဟိမတ္တဒီတဲ့သူညာတဲ့ပညာရလို့ရညာရှာမယ်ပါရမီချက်မြတ်တဲ့ပုဂ္ဂိုလ်လေးအဲ့လိုဆိုပြီးတော့တရားဝင်တရားအတက်ဆိုပြီးတော့ပြိုင်ဘက်ကိုရှာလိုက် ยวาไถမျိုးတိုင်းမျိုးဝင်မဲ့ဆိုရင်ยวาไถမျိုးတိုင်းမှာသဲဘုံဘုံတပည့်ခက်စိုက်ပြီးတော့ကိုနန်လာကေတီနဲ့ရှင်ပြန်ရဲတဲ့အဲ့ဒီတပည့်ဘက်ကိုမှုံမှုံညံ့ညက်ချစ်ဖြစ်ပါဘေးကလူတွေလည်းအကုန်လုံးပြောပြခொနေရဲလောင်းနေပြီးတော့ဒီတပည့်ခက်ဘယ်သူမှဖြတ်စည်းဝန်းနဲ့လို့မရှိဘူးဆိုရင်ယူပြီးတော့တခါတမျိုးကိုပြောင်းမြန်နေတဲ့ အဲ့ဒါလိုအဲ့ဒါလိုနဲ့ရာဇီဝါနေပြီးတော့တခါတခါကြီးထွက်တာလိုက်တာဟောသာဝတ္ထိရောက်လာတယ်ဘယ်ရောက်လာလဲအရိသာဝတ္ထိရောက်လာတဲ့ခါကျတော့သဲဘုံဘုံသဗ္ဗေသက်စိုက်ကုန်နလကေတိနဲ့ပညာရှင်ပြန်ရဲတယ်လို့သဗ္ဗေကဖြတ်ကြသာဘုရားလူတွေလည်းအသိပေးထားပြီးသူဆုံးခံသွားတယ်ပေါ့အဲ့ဒီမှာဘုကြီးတို့ရှင်သာရိပုတ္တရာဘုသူပါလေ ဖရာရဲ့ညာလက်ယုံကြီးပေါ့ဖရာရဲ့ပီအေဆိုရင်လည်းမမပါဘူးအစဝန်လို့ပြောခြင်းလဲပြောဒါတော့နားလဲအောင်ပြောရအေးအဲ့ဒီရှင်သာရိပုတ္တရာဂုရုမြတ်ကြီးကလည်းပဲဂူရီပညောမာပညောတိတ်ကပညောဟာတာပညောသဝနာပညောကမိဒပညောလောကီပညာဒီဂရီ16လုံးရ ဒီနာဒီပုဗ္ဗရာကလောကီပညာဒီဂရီပဲနှလုံး16လုံးရတာအေးအဲ့ဒါနဲ့တော့ပြီးတော့သူတို့လူမျိုးတော်ဘဝမှာတက်တော်ရွယ်အစိမ့်မှရွှေတောင်းထိပ်သဘင်မျောတွင်တန်ဝေရောရညာဟောသူတို့ရဲ့ပုံနာလူမျိုးရဘာသာဘာဝ၄၀ခုနှစ်ကလေးကြီးကျွယ်ဝတဲ့ရှင်မောက်ကလာနဲ့ သူကပါရမီဖြစ်ပဲတတော်ရွယ်စိတ်မှရွှေတောင်းထိပ်သဘင်မျောတွင်တန်ဝေတော်ရညာလူပေါင်းကိုရှောင်ရှားလို့ထွက်သွားကြဆုံးအတူတဲ့ကဲလူပြောတော့အသက်20ခန်းနဲ့အရွယ်တောင်းတိပွားသဘင်ကြည်ရာကနေပြီးတော့မှတန်ဝေရပြီးတော့တော်ထွက်ကြတဲ့ပွဲကြည်ရင်တော်ထွက်တာဘယ်လိုပါလဲအနည်းနဲ့အဝေး 34ကြောချင်းကပ်ပြီးတော့ကိုကွာတာတရားတွေနားလဲရတာကို15ရက်တနေ့3ရက်ဆိုရင်ဘယ်လောက်ပါလဲ55ပါပဲ45ပါပဲလေးစနဲ့5ပြနားလဲရတဲ့တရားတွေဓမ္မသူရတို့ကသူ့ဟောနဲ့ရှာရွှေနှပါးမှာဖရာဒီဓမ္မကြီးမောဆင်းသွားရင်အကုန်လုံးပျောက်ခဲ့ပါတယ်ဖရာ ကောင်းတယ်သူ့ဟိုနဲ့ရှာရွှေနှပါးတွေပါဖရာမောကိုင်းသားနဲ့ရှင်သာရိပုတ္တရာရှင်မောကလာအလောင်းတို့ကြတော့အတိတ်ကပါရမီရှိတဲ့အတွက်ဒါကြောင့်ဒီတတ်တော်ရဲ့စိတ်မှရွှေတောင်းထိပ်တပင်မျောတွင်တန်ဝေတော်ရညာလူပေါင်းကိုရှောင်ရှားလို့ထွက်သွားကြဆုံးအတူတကယ်ချင်း ဆိုနေတဲ့လူတွေကနေတဲ့လူတွေကြီးနေတဲ့လူတွေနှစ်တည်းရာအတွင်းမှာအားလုံးသိကြရမယ်သိဆိုတာရှိရင်မသိဆိုတာရှိရမယ်တကယ်ချင်းဟုတ်တယ်ကွာငါလည်းအဲ့ဒါတွေးနေ
ငါထင်တော့ထင်တာပဲမင်းမျက်နှာမပြုတ်မရဲ့ထဲဝကညာအိမ်နဲ့မြန်မင်းစီမပြေလို့ကလွန်လာလို့ငါအောင်မင်းနေတာဟင်မင်းကငါသာပြောမင်းမျက်နှာလက်ဒီတိုင်းပဲငါဒီလူဒီညာပေါ့လို့မပြောနိုင်ဘူးကွာအဲ့ဒါနဲ့တိတ်တဆိတ်ဘယ်သူမှမပြောပဲနဲ့ဘွယ်ကြီးရာကငါရင်းနေရောက်တော့ထွက်ခဲ့သည်ခြေသူတော်ကောင်းကြီးများတော့ထွက်ဖို့နော်အမေသူတို့ကကန့်ကွက်ချင်တယ်အတန်ဒိဋ္ဌာဏပြမနေနဲ့ အဲ့တော့သူတို့နေရာထွက်သွားတော့ဟလားသိဉ္စီဆရာကြီးတန်ရောက်အဲ့ဒီမှာပညာရီတက်လက်တော့ဆရာဖြစ်သူတို့မလို့ခြင်းဘူးနောက်ဆုံးရှင်အသတိဆိုတဲ့ပင်စားဝက်ကြီးတဲကအငဲသွင်းပုဂ္ဂိုလ်ရဲ့တရားနာရလို့ရှင်သာရိပုတ္တရာသောတာပန်ဖြစ်သူကထမ်းဆင့်ဟောပြလို့ရှင်မောက္ကလံလောင်းဟာသောတာပန်ဖြစ်ကြပါသည်သူတို့ဘာလို့ရင်တော်တော်ခဲ့ဘုရားရှင်ပါဘုရားအဲတော်တူရှင်ဟမ် ဘွားကြီးရင်တော်တော်ခဲ့တာသူတို့ကပါလို့တော့စိန်နေရှင်တော့ဘွားရာဝဲတဲ့စံပြောတဲ့ဘုရားကောရမလက်ထက်မှာသူတို့အဲ့ဒီမှာကျွတ်ပွဲလို့ဘွားကြီးကျုံတာပေါ့မှန်ရလားဒါဖြင့်သူတို့နေရောက်ဘာဘူးလို့တော်ထွက်တာလဲဆိုရင်ပါခြင်းလို့ထွက်တာတို့မိသားတွေမပါခြင်းလို့ဘုမထွက်တာပဲဒါပဲဟုတ်တယ်မလားဘာလို့တောင်းတွေးမြောက်တွေမတွေးနဲ့လေကျွတ်တန်းဝင်ခြင်းလို့ဟိုကတော်ထွက်တာ တို့ပြည်တွေကကျွတ်တမ်းမှာမဝင်ရင်ပဲတပည့်တော်ထွက်လိုက်မလို့ဂိုင်းတော်ပြီဗျအေးဒါကြောင့်ပါခြင်းအောင့်လို့ရသလားမရပါဘူးတို့လူတွေကမပါခြင်းတော့အခုဘယ်တိရအောင်မေတ္တရာဖရာကြော်ပြီးတော့နောက်ဖရာတွေတိရအောင်အောင်မှလာတော့ပြောတာဟုတ်လားအဲ့ဒါတတိထားကြဗျာဂိုင်းတော်ပြီအဲ့ဒီမှာရှင်သာရိပုတ္တရာတို့ဘာရမီအရှင်ပြည့်တဲ့အခါကျတော့တကယ်ပျော်ပွဲရှင်ပွဲဒါ တစားမုံကြတိကနက်ကဘွဲဆိုတာဟိန္ဒူဘာသာကလာတဲ့ပုံနာတို့ရဲ့ဘွဲအဲ့ဒီမှာတခါလေအငြိယောဇယောမြက်လက်ယောကဘွဲသဖြင့်ဂျိုးဝိုင်းနေရောလေအာရှင်ဇန်လောစာစီတရောစာဇူအောဘျူရာတိပြောစာရဏောပရိနာသောတေယောစာဟာရောဝရိယလည်းအပြိုင်ဘာကြောင့်လို့ဒီတထေသနှစ်ယောက်ကသဘောကြရင်ရွှေရုံငွေဇက်လက်ဟုတ်လက်ဇက်ဟုတ်အထဲဆုချကြတာ ဒါကြောင့်အာမရှိတဲ့မြတ်တို့ပြီးတော့သူတဲ့ငါတာလို့ဆိုပြီးပြိုင်ရတယ်ဘီမနာချရာနီမာနီတုံရှံဟာရိဇဘာနာနိဗ္ဗာန်စရာရောဣမာတတေပပရံညောစမန္တတောတိဗ္ဗာကြာဇာတံဘွာကြံတေရောနေတာရိဇာတိမနုဿလောကေဟိပါတယောနာတပောခရောဇီယောတို့မိတ္တနားလဲလား ဘုန်းကြီးလည်းရမ်းချဟိုကပုံနာလေးပဲအေးအဲ့ဒါပဲဗျာဒါကြောင့်ပါခြင်းအောက်ထားလို့ရတာလားအခုရှင်သာရိပုတ္တရာရှင်မောဂလာနော်ကျုပ်ပွားကြီးကိုပါခြင်းတော့ပွဲကရင်တံဝေခရပြီးတော့တောထွက်သားဒါကြောင့်သူတို့ကျွတ်တန်းပါသွားကြပြီမဟုတ်လားတို့ပြိဿတရား50ဟုတ်တာပါဗလားမပါရင်အောက်ကမကြီးသေးသေးရှိတယ်များများသားကြဟုတ်တယ်ဂိုင်းတော်ပြီအဲ့ဒါလေးတတိထား အေးအခုလည်းပဲရှင်သာရိပုတ္တရာကိုရောမြတ်ကြီးရဲ့ဂုံကျေးဇူးလေးလောကီပညာဒီဂရီတစ်ဆက်ချောင်းလုံးရတဲ့ရှင်သာရိပုတ္တရာသူကအေးတရားထိုင်ရင်သောအာကြီးနဲ့ဆိုပြီးတော့တစ်တပင်အောက်မှာနေထိုင်ခင်းလေးနဲ့တရားထိုင်ဘုရားကသာရိပုတ္တရာပဲသွားပါလိမ့်တစ်ပင်အောက်မှာတရားထိုင်ဟင်ဒီလိုဆိုရင်ငါဘုရားသာသနာယဟန်နေဟာ ရှင်သာရိပုတ္တရာကိုအတုယူဆဲဆိုရင်ဒကာဒကာမကြီးစိရနာကြီးပြီးစောက်လို့ထားတဲ့ကြောင်းကံဖရာတွေမဒိသိမ့်မဲ့နဲ့အမိုက်တရားနဲ့ပျက်စီးကုန်တော့မှာပဲငါတရားပြနားချမှတော်မယ်ဆိုပြီးတော့တကူတော်နဲ့ရှင်သာရိပုတ္တရာထိုင်တဲ့သစ်ပင်အောက်ကအမိုက်တွေအကုန်ရှုအဲ့ဒီမှာချေရတော့တစိတ်ခန့်နဲ့သာရိပုတ္တရာတရားပြမြင်ပြီးရင်ပျောက်စေသတည်းဒိဋ္ဌာထားခဲ့ရှင်သာရိပုတ္တရာ တရားထိုင်ဖြုတ်လိုက်တဲ့အခါကျတော့သူ့ရှိအမိုက်ပုံမှာပါတွေ့ဖရာရဲ့ချီးရောရာတွေ့လိုက်တော့ကအေးပညာရှိခြင်းဆိုတော့သိလိုက်ပြီ။ဩငါမိုက်မလဲလို့ဝေယဝိသမပြုတ်လို့နောင်နောင်သာသနာယဟန်သံဃာတော်တွေတရားဓမ္မတွေဆောက်လုပ်လုပ်တာနဲ့အဆောက်အုံနေ
เอ้เป็ดถ้าแม้ตรึงเพียงอรหัตตาเป็ดจี้ซ้องมากุมมาจุลุงง่ากูซ้องมาတော့มูดาเบ้ลูกไอ้อไม้จ้องกูอไม้ปองกูปวยซออุจ้องพี่တော့มาตูเมียเนี่ยซ้องกันไม่ไล่တော့ตางาโรนี่ซ้องง่าจั่วให้จ้องเสียหลิหลิพี่တော့มะคองยาดีเนี่ยเต็งง่าขอกเอ้ตาวยวยยิ้มแม้จี้เย็บผิด ต้องอมชิยเย็บผิดไม่มะไลยะเอ็นแลตะบี้รอน้อมชุ้มมาตะบาเรซ้องกันจั่วละซ้องกันจั่วรอมากุนันละเกติตะบงมอไส้ถ่าเดตะบี้แค่เมียรอกูรอก็ตีไล่ตีไล่รอเฮ้ตางเงินลีดาจั่วกว่าดีตะบี้เป้บดุไส้ถ่าไม่ตีบุเดปรมัยมะตะหยอกก็งานเนี่ยရှင်เปลี่ยนเฮ้ดีตะบี้แค่กูฉิผิดไล่จั่วลุรอจุ้งหาตาจั่วละเป้กูรอยิตะลุตุผิดไล่จั่ว အဲ့ဒီမှာတတ္တိကောင်းတဲ့ကလေးတွေကတခါလေဟီလဝလာဆိုပြီးအကုန်လုံးခြေဖြတ်ချတယ်ခုနလားကေတိဆွန်ခါရကပြန်လာကြည့်လိုက်တော့ဟောတပည့်ကပြတ်သွားတပည့်ကပြတ်သွားတော့မှဟိဒါဘသူလှုပ်တာလဲကွတကလေးတွေကပြောတာတရားစစ်သူကြီးဖြစ်တဲ့ရှင်သာတိဗုဒ္ဓရာအဖြတ်ခိုင်းလို့တပည့်တော်လို့ဖြတ်လိုက်ဩ งานเนี่ยวาทปลายแม่ปุ๊กกูปอลาบีกูตัวก็ตัวอเชนเนาะไม่เตยปัญญาสิปี้เมียนะตัวละโลเวอยิ่งจีรเนเน่တော့อแก่ขะมิยောက်จิตาแลผิดงาตะบีเผ็ดกูดีโลเปาะบ่าไอ้ซ้านเนี่ยชิ่ผ่นไหนเนี่ยตัตติชิ่เห็นเนาะตามมันยောက်จ้าหมอกอาตานิเมยောက်จ้าเนี่ยดูเด้เอ้อแล้วตั่วปี้တော့มาเด้ เออปริตตะก็ดีใต้นี่ลงมาผิดปุ๊บโซปี้တော့มาไอ้นี่มาปริตตะเยเด้ตาโหติก็ไอ้เจ็ด7000ชื่อไอ้ไอ้เจ็ด7000น่ะหลูดิโกกายกณิเตยสิทธิ์ทุจีผิดเด้ตาริพุทธราเนี่ยงารุกุณณะเกติเด้เอ้อน่ะปัญญาจีนเปลี่ยนช้ามาผิดเด้ตีนุลาหยอกจิชุปี้တော့หน้าท่องญาอปั้วๆมาหน่วยไลอ่องแห่เด้กุณณะเกติ အဲ့ဒါနဲ့သူအစွမ်းသူကိုတတ္တိကိုမာနထားပြီးတော့သူပဲအနိုင်ရမယ်လို့မျှော်လင့်ခဲ့အဲ့ဒါဘိသတ်တွေကိုအကုန်လုံးအမိပေးပြီးတော့မှအဲ့ဒါရှင်သာရိပုတ္တရာရှိရသွားရှင်မေဟလာတဲ့တပည့်တော်တပည့်ပဲကိုခြေဖြတ်ခိုင်းတာမှန်မေတဲ့ပရမိတ်မှာဒါဖြင့်အရှင်မေဟကအရင်မေးမလားတပည့်တော်ကအရင်မေးမလားအေးယောက်ျားသားဆိုတဲ့ငါကအရင်မေးရဒါပေမဲ့မင်းကငါအခွင့်အရေးနေရပြီပေးလိုက်တယ်မင်းအရင်မေး အဲ့ဒီမှာကုဏ္ဏလကေတိကသူသင်ထားခဲ့တဲ့ဝါထတထောင်မေးလိုက်တာရှင်သာရိပုတ္တရာကိုရောမြတ်ကြီးအဘူရိပညောဒိဋ္ဌပညောဟာသာပညောသမဏပညောနေပေတိကပညောဆိုတဲ့လောကီပညာဒီဂရီ16လုံးရခဲ့တာပဲကုဏ္ဏလကေတိမေးတာတော့အေအမနာထက်လာသွားတော့ဌာနဲ့ငါပြောမင်းပိုင်းတဲ့သူတိကနဲ့တိကနဲ့တိကနဲ့ဖြေချလိုက်ပြီးသွားတယ်ဂိုင်းမင်းကလေး မင်းမေးဖို့ရကုန်မလားကုန်ပါပြီရှင်တကယ်ဒါဖြင့်ငါမေးမယ်မေးပါဧကောတိကိဧကောတခုဆိုတာဂိမ်းပဲဟာကိုပြောတာလေတဲ့ဗျာဟောမေးကြတိဆိုတာဘယ်ဟာလဲနှစ်ဆိုတာဘယ်ဟာလဲသုံးလေးငါးကြောင့်ကိုရှိကိုတစ်ဆယ်တိဥဒ္ဒါဒါပေမဲ့တခုပဲမေးရတာရှိသေးတယ်တခုဆိုတာဘယ်ဟာလဲဆိုတော့ကုန်လကေတိ तू आरा टटा मुई नौ शा लाइटा फी मा मया अभी मा मया रे खा जारो मा मप्यो नाइ मा शिन मया आ रो तादना रो मा कुइन गली गा सा दा ती रे तिन गा एदलो म ती ये तिन शोम मी पो मला बा शोम मा बी एनी अटट पिन्या बा लो खो द ले सो रो बौद्ध पिन्या लो खो दी मेंगले อ่าพุทธปัญญาဒါပေအဲ့ဒီအတ္တပညာတပည့်တော့သင်ခြင်းနဲ့မရဘူးလားတဲ့ဟောအဲ့တော့ရှင်သာရိပုတ္တရာကငါတို့လိုဖန်ဝါရှင်မြန်ဝတ်သင်္ကန်းနေရဟန်းပြုရင်တော့သင်ပေးနိုင်တယ်ဒါကဘုန်းကြီးတို့ဓမ္မပဒလာတဲ့စကားနောက်ထေရီကာရာတို့ကြတော့သလုံးမဟုတ်ဘူးဖယားထံရောက်မှာပဲသင်္ကန်းဝတ်တယ်လို့ဆိုပါတယ်ဒါကြောင့်ဘုန်းကြီးတို့ဒကာမများကတော့ဟိုတုတပုဂ္ဂိုလ်တညာနှစ်နာရီလောက်နဲ့ပြီးသွား ဘုန်းကြီးတို့ချာလပါလေလို့အဲ့ဒါဓမ္မပရာယောနော်ဣဒတဲ့သူတို့အင်္ဂုတ္တလက်ကြီးရတယ်ထေရီကာထာလက်ကြီးရတယ်အဗရံလက်ကြီးရတယ်တေဟာတပုဖြစ်ဖို့မှာဘုန်းကြီးတို့မှာအချမ်းရမြောင်များစွာအသုံးပြုရပါတယ်ဒါအဲ့ဒါတချို့ကဒူရိုဟောပြီးရောဒူရိုဟောပြီးရောဒူရိုဟောတော့ဘာနားလဲမှာဘာမှနားမလဲအကင်သိညာစုဇက်ထဲကပြောသူစောစောသေးတော့စောစောအိတ်ရတာပေါ့
ကံရှိတယ်ဗျာအဲ့ဒါလေးလည်းသဘောပေါက်ကြဘုန်းကြီးတို့လည်းပဲရှိခြင်းမှမလို့နားလည်းအောင်ဆိုပြီးတော့ဖြေကဖြန့်ကစမိစရာအကွက်ကလေးတွေတွင်းတွင်းပြီးတော့ပြောပြရတာမှန်ရလားမှန်ပါဗျာအေးအဲ့ဒါနဲ့ဆိုပြီးတော့ယဟန်ပြုခြင်းမှာတဲ့ဆိုတော့ဓမ္မပရာဂါတော့အေးဆိုပြီးရှင်သာရိပုတ္တရာကပဲတောင်းယူပြီးတော့ကြောင်းခေါ်သွားလို့ဘိက္ခုနီမတိထံပြုခိုင်းတယ်ဒါပေမဲ့ဘုန်းကြီးတို့အပ္ပနာန
ဖျားကြီးတော့ဝေယျပြုပြီးတော့မူပါတပည့်တော်ရှင်မယားကိုကိုယ်ကပါဤရှိကပါဤလေးမြပါဤဟင်ငါ့ကိုမကူဘယ်မရှိကနဲ့ငါဆရာဖြစ်တဲ့ဖျားဇေရဝန်เจ้าမှာတရင်သုံးစားမျိုးနေတော်မူတယ်အဲ့ဒီဖျားထံသွားပြီးတကားလာတပည့်ခါမှာကြည်စားမြာဒါလေးတွေလည်းသာသနာသဘောပြောရရင်အတူယူစီရမကောင်းဘူးလား เออตัวนั้นရှင်ပြန်လို့သူအနိုင်ရတာပဲတို့ပြီးတော့သူကအနိုင်မရှိဘူးငါ့မှာဆရာရှိတယ်တဲ့အဲ့ဒီဆရာကတော့ဗုဒ္ဓဂေါရမပဲအခုဇေရဝန်เจ้าမှာတရေသုံးနေပါတယ်အဲ့ဒီကိုသွားပါဆရာထာညွှန်ပြလိုက်တာဘယ်မှာညွှန်ပြလိုက်တာလဲအေးအခုခေတ်တော့အဲ့ဒါတို့တက္ကရာမရိယာလူသဘောလူလောကအကြောင်းနေအကုန်လုံးသိပါတယ်ရုပ်ရှင်နဲ့ရဟုတ်သူတွေရစာဆောင်နဲ့ရရော ตวายะตะทีลุลุบาลุลุฮล่ะตุเบเสียลุลุบาลุลุซอบิรธารียะอะหมายิผิดตัดดากูแลตริฐาบ่ยาป้อไกลดอบิอะราเนี่ยคราวนี้ญาตวาพยาทายยอกญาตวาพยาเนี่ยยอกเดอะคาจารุมาญาตวาพยากะตะหาตะมะปิสีกาธานัตตะปะระตันหิตาเอกังกาตะปะระติโยยันทุฏฐวะอุปะตัมมะติตะหาตะมะปิ တထောင်အေးအတွက်ရှိသောကာတာကာတာသည်ရှေဟောတိတကယ်၍ဖြစ်စေဥရောစကလုံးပေါင်းတထောင်ဖြစ်ပါစေအနာထပရသဟိတာတောဘွဲ့တောင်ဘွဲ့မဲဘွဲ့မောင်ဘွဲ့ဆိုတဲ့အကျိုးမပြည့်ချင်းနေဖြစ်ပါမူကနာသေးရောမမြတ်ပါဘူးစကလုံးအခေါမောင်းတထောင်ဖြစ်ပါစေတဲ့အကျိုးရှိပါနေမှာသတ်ရှင်အနှစ်သာရမရှိရင်ထိုးတထောင်သောစကားဟာမမြတ်သေးပါဘူး เอกังกาฏฐปราติโยยันทุฏฐวะอุปัตตมติยันอจินตบุฏฐิตะลุงนี้ตอเตยาโกตุฏฐวานาจายะ၍อุปัตตมติกิเลสาปูเพญิเอภาเวอิเอกังกาฏฐปราติโยเอกังตบุฏฐวะกาฏฐปรังกาฏฐปุฏฐิวาสกาตะลุงนี้เตยโยก้องตมะตวยอเมียจีเมียลาบาเวตะดี စကလုံးအခွန်တထောင်ဖြစ်ပါစေအယုမပြီးအချင်းနီဆိုရင်မဲ့ဖွဲ့မောင်ဖွဲ့တော်ဖွဲ့တောင်ဖွဲ့ဆိုရင်ဖြစ်မမြတ်ပါဘူးတဲ့တလုံးနီပင်ဖြစ်ပါစေအနှစ်သာရပါအလုတ်တင်ဟပါညာသဘောပါမဲ့ဆိုရင်ဖြစ်အဲ့ဒီတလုံးနီသောစကားကိုနာယူကျင့်သုံးပွားများလိုက်လို့ငြင်းအေးသွားမဲ့ဆိုရင်တလုံးတပါဒဖြစ်ပါစေမြတ်ပါတယ်ညသောဘုရားကဟောတာ ဟုတ်ပလားအေးဒါကြောင့်တို့ပရိသတ်ဤအဲ့ဒါလေးဆိုရအောင်အကျိုးမေညာဓာထာမြမြာကမမြတ်ပေအကျိုးမေညာဓာထာမြမြာကမမြတ်ပေအကျိုးအဲတလုံးသောမှာကျာနာယ မြတ်လာငြိမ့်ကိလေမြတ်လာငြိမ့်ကိလေတလုံးတော်မှာတလုံးတော်မှာကြာနာယကြာနာယမြတ်လာငြိမ့်ကိလေမြတ်လာငြိမ့်ကိလေအဲအဲ့တော့တရားဓမ္မဟာကျင့်သုံးပွားများအထုတ်ဖူးတဲ့ဆိုရင်အာတရားဆိုမှနိဗ္ဗာန်ရသွားပြီဟာတာတိုင်းကြီးဟင်ဘယ်လိုမြတ်ရပါလဲဟောတရား ကျင့်ကြံပွားများအထောက်ထားတဲ့ပုဂ္ဂိုလ်ကြတော့ဩပရမယုံနဲ့နာကွယ်ရမယ်နာမရူပပရိသေတညာပြီးတော့အကြောင်းနဲ့အကျိုးသိရမယ်ပစ္စယပရိက္ခညာပြီးတော့နေတရုပနာတသိရမယ်နာမတဏညာပြီးတော့ဖြစ်ပျက်ကိုသိရမယ်ဥရိယဘေယညာပြီးတော့အပျက်ကိုသိရမယ်ဘေင္ညာဟောလာဘယအာရိနောနေပိတမုတ်စီတုပရိသင်္ခသင်္ခရုနလောမဂုတ္တရဘုမဲ့ဖို့နိဗ္ဗာန်လို့ညာစဉ်တစ်ဆက်၆ပါးညာကြည့်မလားပါဆက်ပါပါအေးတခါတော့ငါပ
without Konabia, Chinchimaka, Konga Jolwa, Mabjibwa, Dababi, Nirababini, Tila without the Tila Sijaya, Tachira. Tila Massija Venet, the young Atu Padiyamamia. Ne, say that without the Chia Lemati, Lea Lemati, Noga Lemati, Massaji Sijaya me. And I let the now without the Pimazi, that without the Pieta. Say that without him, Matsi, Jinja, Ma, Reda, Tati, without the a human singer. Iga, yo, Igana, Iga, Jok, Iga, yo, Hobala. And you know, Daddy, without the Pima, King Kau, Witter, and now without the Payapo, Deapo, Tangapo, Jongji, Mu, Manganti, Jap, Shamati. And you know, King Kau, Witter, and now without the Yumago, Beb, Shamma. Mega, mega, jana, dana, without the Majuma Puany, Tai, Lama, Ve, Shuma Puamia, Ah, Toma, Lama, Velu, Lama, Lama, Banchaviti. Arimaga, Magana, dana, without the Lama, Lama, Banchavi, Ma, Padi, Paranya, dana, without the Lama, Pep, Shout, Lama, Shout, Sayo, Nebambi. Lama go bell, Lama go Josa Pamia, Ato the Bin, now so, Niana Tadana Vito Rito de Menya Punya Nipangu Yavadi, Konga Jolwa, Mapshe Wabu. Hobala? E. Arabe. Aloma Bade de Yago Nai, Sama Bade Luposa Sapsita de Brita. Tajo, Alotra Paya, eh? Maboniva Automedi Bayamano, I would do me that he leads and Abu Gita Nama. Hey, Parami may be the hero. I would put Madonia Taye, Chica Parami. Anagua Parami and Ningashi and Chica Parami. Anagua Parami, Bilubi, Nipsi Dwayne Beer. No song Parami. Mayala Parami Sora, a look. Parami Sora? Paramanam Kamam Parami. Paramanam Yimya Tadaja Doduro e Kamalo Adi Parami Parami. Habala, we do here. Tara, Ja do here. Kalo, Mo do here. Them you, Sue do here. Gabala. And then with the Horane, Maja, my own Namadom, my own Zani, she, do, chi, ma, parami, lo, kodi. Tajan to Yogi, with Siachia, Miaga, Ailin, Sola, Taga, now, bin, parami, sen la, sen zabu, bin. A chain bota juza chayin, shin biayin bwe duwe naimi chen, nebhao. Ta chao juju sa ta ne, ne lang ha lagu atoma parami pshetha. Parami sura ye ye no duro in lo nga. Parami sura ye ye no duro. Ti erabe, tumya mubayi talo, mubayi talo ye, shuta mampo. Matu cha ro bu, mayala. E. Eralina Padalo, put to the book, yo. She don't are a toy me, Medema, Goro de Ba. Do yada, Kata lit a book, ya. Any Kata lit that you are chin, Yampamia Adolo, Nyanya, Ekanija, any Kata li, you illy, don't know a meow, don't know a nap. Taru than Nyanya will be don't kite ware. Tane, beating up the moons on your hand, Napa. Joyo, the bed let that in. And I'm building up the moon down to the door. I got a little book with Tata. Oh, building up the moon down, no moon sound and a book would be better. Ah, ja, Yungi Pido, Shimea, oh, dear Horam Wabia. Hey, do you mean me? Then the valley is a Narua Blue Hoamaru. Ah, Tabido, got a little book, Yalu, Juni, Dolo, Mion, Download, and that. Ta do than Yan Yan, we be the valley here. Shimiaru, Mia, Holly, a pop, you come live here. ตัวเราเหมียวลิ้นเจ๋นน่ะตะแกลุลาได้สิ่งเนี่ยชอกทาตาเนี่ยปิริกะต้มมุนซอนนับบ้าถ้าบ้าตะแลถ้าบ้าตะแลก้าวนูยายาตุ๊กตันซาได้ดีตนารุยุ่นไล่ทาดีกูโรถ้าบ้าเวตาตุขอเลยเอ้อน่ะเนี่ยยุ่นโลโมตัวเราแห่มองไม่ได้ทีนเปียวเราตารุกันญาญญาวีสุอะกูเราตินตารุตะคู่เวชิบาบ่ล่ะ ပြောတာပေါ့ဗျာဒါပြီးတော့အခါတိုင်းယွတ်တာတော့တော်လို့မြောင်းတောင်းလို့အနတ်သာဓုတဲ့ညာညာဝိတဲ့ဗျာကိုင်းယွတ်စမ်းกว่าအဲ့ဒီမှာကိုရောကတခါလေယွတ်လိုက်တာတကယ်ပဲတထောင်းလုံးတထောင်းလုံးညာသွားအောင်နတ်တွေကသာဓုခေါ်တဲ့ပသူကသာဓုခေါ်အဲ့တော့ဘိဓကသုံးမုံဆောင်ရဲ့နောက်လိုက်ရဟန်များက
เออเมญนาไล่เดโตเสียรีฮอรุมาโรตารุมะพอเวดีกูรหอมาตารุพอเดมัจจินาภูโซบิโรพะยาทานยောက်ดอดีจองชอกทาไอ้รอยอซะกาถาตัตตังมะเวอนาถปะระตายิตายิกังกาถาปะระติโยยันตุตวะอุปัตตามะดีเดเอ้ตะกะโลมออคอนตะทองสิบาเตอะริมาเด อนิตารามะสิบุโทยิเพียงมะมะผู้ตะกาถาตะพุทธะลงแม้ผิดไปเสอนิตาราชื่อเยมะเตมองเมียสิไม่ก็ไม่สิเมนโนบิริงะตมมุนท่องนั้นก็บิริงะตมมุนท่องลงมวยเยโลนอกกะซักกะยุทธาเวสิเตเอริอะไตมะจิ่มบุเตตอนนี้เดกุโรลีกะตุยยะเดตะกาถาอะไตจิ่มโลตุยยะหานะผิดเนบิเอร่าจองอติเนอะจิ่มมา อธิกะปูบิรอะจิ่งกะปูบิรเมียเตอะริอะจิ่งชื่อรออธิกะแล้วเวอลูลุผิดลาดาเวมายะล่ะเอ้อล่ะนี่ตบบอกเอยถ้าจังอะกูเมียตวาเบยากะแล้วเวยอสากาทะตัตตัมมะเตนัตถะปะระตาหิตาเอกังกาทะปะระเตโหยันตุตวาอุปัตตมะติโลพะยากะเอ้อนี่โลตบบเท่ฮ้อไลตาเนปริตาหิคุณน่ะกะกุ่นนั่นละเกติหา ยหานายมัตตปฏิตัมมีราปัตตยหานามะဖြစ်တော်မူတယ်မိမမှုမဆိုတဲ့စကားလုံးလေးသုံးထည့်လိုက်ยหานาธีรีมาကြီးဖြစ်တော်မူတယ်ปฏิตัมมีราปัตตยหานาဘာဖြစ်တယ်အဲ့ဒီปฏิตัมมีราကလည်း၄မျိုးရှိတယ်อาทปฏิตัมมีราธัมมปฏิตัมมีรานิโรธปฏิตัมมีราปฏิภาณปฏิตัมมีราတဲ့ အချင်းညွှန်ပြောရရင်တော့တရားရသည်နဲ့ဓမ္မိုက်တဲ့ဘိဒကသုံးပုံဟောသူ့ဘိုက်ထဲရောက်လာအဲ့ဒါကိုပဋိသမ္မိတာပတ္တယဟနာလို့အကျဉ်းသာနားလဲတာဘိဒကသုံးပုံဆောင်းနိုင်ပေမဲ့လို့သောတာပတ္တိမေဖို့ရခြင်းမှရမယ်မရတာများသည်တရားအထုတ်လိုက်လို့ယဟနာဖြစ်သွားရင်ဘိဒကသုံးပုံနှုံငုံဆောင်းနိုင်တဲ့ပုဂ္ဂိုလ်ရဒုနဲ့ဒီဖြစ်လာသည်ဆိုလို့ကြတာသိတဲ့အတိုင်းကျင့်ဖို့ဘာလဲ ဒီသင်နေရတဲ့ဆိုတာကျင့်ဖို့သင်တာကျင့်တယ်ဆိုတာအဲ့တော့အမျိုးသားတွေကိုရင်ဝတ်တုံးကသိခိယတက်ခရဗရိမန္တလာဝဉ္ဇိသွားဟောလားနေဝသေတ္တမိသင်္မံကိုဟောအံပါရုပိတ္တမိကိုဟောသင်္ကန်းကိုယုံအံဣတိဤသို့သိခာသင်ခြင်းကျင်ခြင်းအထုတ်ခြင်းကိုသင်တယ်ကျင့်တယ်အထုတ်တယ် သင်မောသတ္တမဟုတ်ကျင့်မအထုတ်ဖို့သင်ရမှန်ရလားကရဏီယပြုတ်အပ်အေးတဲ့ဟောတို့ပါဠိစာပေမှာကရဏီယလည်းပြုတ်ကိစ္စလည်းပြုတ်အဲ့ဒီသရဏခုဘယ်လိုထူတော့မဖြစ်မနေတဲ့မလွတ်တန်းကျင့်ရမှာကရဏီယအကြောင်းသင်မှကျင့်ရတာကိစ္စတဲ့ဟောအခုဒီမှာကြည့်ဗရိမန္တနာနိဝသေတမိတိသိခာကရဏီယ တကယ်ခုနှစ်59ခုအကုန်လုံးကရဏီယနဲ့ကြီးလာတာဟုတ်ပလားဒါကြောင့်သိတဲ့အတိုင်းကျင့်တဲ့ပုဂ္ဂိုလ်ကမြတ်တယ်ဆိုတာတို့တစ်ချိန်ကပြောခဲ့ပြီးဖြစ်ပါတယ်เนาะဟုတ်ဗျာပြောခဲ့ဘူးလားပြောခဲ့ဘူးပါဘီဘိဒ္ဓရဲ့ပြောရတဲ့လူကရှက်လို့မျက်စိတောင်မပွင့်ရဘူးအေးအဲ့ဒါပဲဗျာ ဒါကြောင့်အခုဂါထာလေးတပ်ဖို့ဘုရားကဟောလိုက်တော့မှကုဏ္ဏနာကိသီဟောပတုမုဒ္ဒရာမြတ်စွာဘုရားလက်ထက်ကစကဘာတသိမ့်ကြာပါရမီတော်တွေဖြည့်ခဲ့တာအခုဒီနေ့ရကြတော့ဟောလားတလုံးနဲ့နဲ့ထွက်ရပေါက်တဲ့ဝိဇ္ဇာလိုဟောပတိသမိတာပတ္တဘိဒကသုံးဘုံသောယဟနာမှာကြီးဖြစ်တော်မူတယ်ဘာဖြစ်သွားတော့ အေးအဲ့ဒီလိုဘိဒကသုံးဘုံဆောင်ယဟန္တာမကြီးဖြစ်တော်မူတယ်ဗျာအဲ့ဒီအခါကျတော့မှဘဂဝတ္တောသန္တိကပ္ပိဇာလဘိယဥပအသံပဒံတတိယတော်မြတ်စွာဘုရားထာမမှာရှင်ယဟန်ပြုလိုပါတယ်ဗျာရှောက်ထားတော့မှဘုရားကကောင်းပြီလို့လက်ခံတော်မူကဘိက္ခုနီတွေခေါ်ပြီးတော့သူ့ကိုယဟန်ခါခိုင်းလိုက်ပြီးတော့မှဘိက္ခုသံဃာကြီးထတ်ရှင်ယဟန်ခါတယ်နှစ်မျိုး ယောက်ျားတွေကြတော့ယဟန်သံဃာထံတခါတည်းယဟန်ခိုင်ရုံနဲ့ရတယ်အမျိုးသမီးများကြတော့ဘိက္ခုနီမတ္တကယဟန်ခံရတယ်ဘိက္ခုဆိုတဲ့ယဟန်ယောက်ျားတွေထာမယဟန်ခံရတယ်ဟုတ်ပါလားဒါလည်းဘိက္ခုနီသာသနာ900ပဲရှိဘာကြောင့်လို့မိမ့်မသားဆိုတာစိတ်တက်ပြော့စိတ်ကြပြောတော့သိခါဖို့ဒီမထိန်နိုင်မှဆိုလို့မြတ်စွာဘုရားကသာသနာ900ပဲထားခဲ့
အဲ့ဒါအချို့အချို့ကဘိက္ခုနီသာသနာပြည့်ခြင်းလို့ဆိုပြီးအိန္ဒိယတို့တရောကရုံကမကြသေးဘူးဒီမှာလည်းအဲ့ဒါအရေးဆိုလို့တန်ခါနာယကတွေတော်တော်ကိစ္စများသွားသေးတယ်ကိုင်းတော်ပြီအဲ့ဒါလို့တော်ပြီးတော့မှယဟန်ခံပေးပြီယဟန်ခံပေးပြီတဲ့အခါကျတော့မှပရိသတ်ရေးဖျားကယဟန်ရောက်ကြယဟန်မိတ်မအမျိုးသားမျိုးသမီးပရိသတ်၄ပါးအလယ်မှာအဲ့ဒီကုန်းနန္ဒကိသီကိုဣတရေသောမဟု အကေရမီပြီတော့ဣဒရကံဘိက္ခဝေမမသာဝိကာနံခိပ္ပဗိညာဏံဘိက္ခုနီနံယတိတံဗဒ္ဒကုဏလကေသတိဘိက္ခဝေပရိသတ်၄ပါးဥစ္စသတုမမငါဗျာဤသာသမေသမုဒ္ဒရာနဲ့တူစွာအမွယ်ရှိဖြာသာသနာတော်မြတ်နိုင်ဤအဲ့ဒီမှာလည်းသမုဒ္ဒရာရဲ့အမွယ်ဘာနာပါတော့ အေးရှိပါဗျာအစင်နဝန်းကံကိုမလွန်ယွန်ဘဝမတီတမိသာဖြစ်တယ်ဟောသမုဒ္ဒရာဟာရှင်းစီရင်တဲ့တာမို့တဖြည်းဖြည်းတဖြည်းဖြည်းမှထောက်လိုက်ရမရအောင်နဲ့ကံကိုမလွန်မြေကြီးငါးသွင်းမြေငယ်ငါရပလောက်ရည်လီလာလာကံပြီရှမ်းတယ်လို့မရှိဘူးတဲ့အဲ့ဒီလိုပဲဒုသာသနာမလုနာပြမသတ္တဝါတွေမဘုံနိဗ္ဗာန်ရရင်နဲ့နေစရာမရှိဘူးရဲ့လို့မရှိပါဘူးတဲ့ဗျာ သမုဒ္ဒရာလာခြင်းနဲ့လာမြင်ငယ်ငါရအိအိမြေချောင်းမြေကြီးငါသွဲကလာလာကံကိုလွန်နေမရှိသလိုတဲ့အေးသာသနာတော်မှာမဲ့ဖို့နိဗ္ဗာန်ရလို့အဆောက်အဦပဲသူနေရာမရှိဘူးဆိုတာမရှိပါဘူးတဲ့ဟောယွန်းဘဝမတည်တဲ့သမုဒ္ဒရာထဲမှာခွေးသေးကောင်းဝတ်သေးကောင်းမထားဘူးလှိုင်းပုတ်ပြီးတော့ကံမတင်မိလိုက်တာပဲဒါသူ့ရဲ့သဘာဝအဲ့ဒီလိုပဲတဲ့သာသနာဖြတ်တဲ့ပုဂ္ဂိုလ်တွေ သာသနာတော်ကလက်မခံဘူးတဲ့တဏှိနိတပုံပုံဆိုပြီးတော့သူကိုဖြတ်ရှိဖြစ်တဲ့ဟောအေးယောအစ္စနဝံကံကိုမလို့ယွန်ဘဝမတိတမိရဖြစ်ကလာကဝဝတယုတ်ကဝဝကိုပုံနာကဝဝဘုန်းကြီးဖြစ်ရင်နေရနဲ့ဆက်ခုနဲ့သွဲတာပဲသံဃာတမိရဲပဲရှိတယ်ဟုတ်ပလားအဲ့ဒါကိုထောက်ပြီးတော့ဘုန်းကြီးတို့ကဘုရားကိုယ်ွယ်တဲ့အခါမှာ ဟလာဘုရားပါတာဖြစ်ရနာသုံးပါးသာရှိရမယ်တဏိဖရာရှင်မမဖရာပဲရှိရမယ်သူရသတိဘုဘောင်ဘုမင်းငောင်ရကန့်ကျင်တော်ရွှေရောရွှေပညုသမညာဘာယတိကြရီတာခေါမှုချုပ်အိမ်တွင်မင်းမာဂရီငါမှန်ဥရှင်ကြီးတွင်သုံးတဲ့ခုနှစ်မြင်းတို့ခုနှစ်မေဘုဘမကြီးနောင်ဘုဘမေဝနာမေဂျာနံကရိုင်းအံကုံနောင်မရောရှိမရောတောင်မရောမြောက်မရောထဲမရောအဝီစီမရောမလုတ်ကောင်းဘူးကြိုက်မယူမကြိုက်မယူနဲ့ ကျဲလို့မှဘုရားပဒယူလာရင်တော့အဲ့ဒါတွေလုံးဝမထားသင့်ပါဘူးမှန်ရလားအေးအေးအမြင့်ချောင်းငါတဲ့စီလာတဲ့မြေတွေမြင့်ငယ်ငါရတဲ့ရောက်တော့အေယာဝတီစမုံထုတ်တာပြီးဆိုကြီးပန်းလာအမြင့်ဖြစ်ပေါ်လာအဲ့ဒီမြင့်ငယ်ငါရကကြီးတွေစီစင်းတော့မြေကြီးငါတို့ရဲ့ရောက်အစီရဝတီမဟိတရဘူးခင်ငါယမုန်နာအမြင့်ရောက်တယ် မြေကြီးငါးတဲ့ငါရည်စီးသွားတော့သမုဒ္ဒရာလည်းရောက်တော့သမုဒ္ဒရာအမိတကူပဲရှိတယ်။မြင်းငါငါရမြေကြီးငါသွားတော့ငါရည်ရအချင်းချင်းချင်းခါရင်ခါစချင်းစမဲ့သမုဒ္ဒရာလည်းရောက်ရင်ငံတော့ရတာတကူပဲရှိရတယ်။အလုံးဘုရားဘာသာတွေသဘောပေါက်လား။ရှိုင်းမယူယူပြီးရင်တခြားယူပါမှမထားနဲ့။ထားရင်အဲ့ဒီလူကသစ္စာပေါက်ပဲ။မပြတ်သားဘူး။မှန်ရလား။ အေးဒါလေးတွေလည်းသဘောပေါက်အဲ့ဒါကိုဘုန်းကြီးတို့ကမလူလို့နေနိုင်မှာမဟုတ်ဘူးဒါမျိုးတွေကြည့်ပြီးတော့စာပေကြည့်ပြီးပြောတာအစဉ်နဝံကံကိုမလွန်ယွန်ဘဝမတိတမိတဲ့ဖြစ်တဲ့ဗျာဟောအဲ့ဒါကြောင့်တို့ဘာသာရေးကိုယ်ပိုင်တဲ့နေရာမှာဒကာဒကမများအထုသတိရှိကြအာနာပါနာနှုတ်သတိအမျိုးအာနာရနဲ့ဟူအာလင်အာနာရနဲ့မယအာနာရနဲ့တင်ရင်တော့ဟမ်ကဲ အောက်သူနဲ့ထက်သားရရင်အောက်သူကရင်ငါမဲ့ဦးရှင်ကြီးအထက်ကအိမ်တွင်မှာဂရီပါလာပြီဗျာတော့ကြဘိုးဘိုးကြီးတို့ဘာလို့ပါလာပြီဆိုရင်ကြာတော့လူတော်နေနေရာမရှိဘူးလမ်းမေးထွက်ထိုင်ဖို့ရှိတော့အဲ့တော့တခုတည်းပဲထားသင့်တယ်မှန်ရလားမှန်ပါဗျာနဗင်ကအိမ်တွေအိမ်ကမွေးနေသွားပင့်ထားတယ်ဖယားကန်းကြည့်ရအောင်အဲဘိုးဘိုးအောင်ဘုမင်းကောင်တွေ့ရင်တော့ခေါင်းမြောက်ပြီးဒီအကောင်ပို့မလားငါတို့ပြန်ပို့မလ
อะกะเนี่ยตะกาลงนามะหมอบะเนี่ยหาตาโหมะเมียนนี่ตะกะลงเนี่ยถั่วเอ้ยหลุมะลุจักบาเด้ใจมาอยู่ไม่ใจยังไม่อยู่เนี่ยอยู่มั้ยอยู่มาတော့ถ้าบ่ผิดอ่ะอารมณ์ตะบ่ป่าวล่ะเอ๊ะอะล่ะเว้ย
อะไรเสียเราผิวเสียเราก็ได้สุเลยยีเมาหมองลาเดนเลยเราไปเมาหมองมาโลถ้าเสียท้าสุดาตุลันตุเมาหนาไอ้ล้างหมองนี่เนาะบาปิดโตจวยเลยไม่ชอบมูยอมละเสียเลยไม่ชอบมูเมียนเลยไม่ชอบมูใต้มาเว้ยเสียท้าก็ตุลันเนี่ยตุเมาหนาเอ้อะไรกูไม่ผิวเสียเราเนี่ยสุเลยยีเมาเนี่ยเมาเนี่ยสุดอ๋อยีเจเนี่ยจีเคเนี่ยมาเบี้ยวเจเนาะกูสอเคเนี่ยตัวบีอะไรดีตัดดีท้า อาลูเมื่อไรตาผู้บ่งเลี้ยมมาเมียตัวเบียกาเชิดตาตัดดีเชิดตาไม่รู้งาเบียตาหน้ารอเบิกุนีมาเป้าโนดเวงใครป้าเป็นยาใครป้าเลี้ยงน้องเมียน้องทุกตัวเป็นยากระดิ่งยาเอเลี้ยงน้องเมียน้องกระดิ่งยาสีตัวเป้าโนดเวงบาดากุนันละกีตาสุราสีเดตูดีเมียจงอชงจงอมองจงอทอดที่จงตาจงเชิดเดลุอีเดรบีรอมุเดบาบีรอมุเล เออะไรจะมาว่าเรื่องอะไรล่ะเขาบูกับพันธุ์ตั้งใจในปารมีพิเศษอย่างไรมาอย่างไรเอ้อปารมีมาปาบูลุต้องยินเอาห้องมาหูกูไปยังเส้นตาไม่ยังไรเอ้ออะไรดีอะทุกอยู่ใจจับยาใครท่าเอลูเนทอบีโรบีตัวรอเอ้ยพูดยิ่งยังนางอารมณ์ยาจุลาวัดจุ้ยใครทักกูทัวร์ มันว่าเพื่อนนี่อาจจะนี่ใจแต่การจะมาอุศเวลานั่นเดินลาลาบาอุศเวลานั่นเดินนี่อาอุศเวลานั่นเดินเอริโลกุลเลดูนั่นนุกิโรกุลเลดูอามิโอทักกาเอมิโอยาดูนั่นนั่นนุกิโรมันทำไม่ยากบุถ้าอย่างเล่เล่บีโรตานาบิวเนี่ยอาบินเดียหัวทวยามเอเกน่าเมเกน่าดุยอาเกมัยทักใครจะเจ้าเนี่ยฮันนับมาตัวเนี่ยตานาเปียนนี่เลยเม เอ้ใครจะเจ้ามุตบ้าตาเมนูตาตาหน้าผิวจ้าลุเอ็ดดูใครนะไอ้เนาะอะกูกรณ์ท่าเกิดดีฮาเลยเว้ยไปคุณนี่เชิดตัวบีตันนี่ยังมาเชิดตัวบีตาบีเอ็ดวะไอ้เนาะพอได้อุบลิสเซวัยเนี่ยได้ตุ้ดีอะไรใครช่วยอะไรนะบ้างพอได้เนี่ยมีอดีตอยู่อันเวนเวสเซตัวไอ้เนาะจะมีอยู่อดีตยาวตัวเลยจะมีอยู่อดีตยาวตัวเนาะ ไอ้ที่ข้าจะรบลีรู้ตัวอย่างทำไมง่ะบาบีดาลู่ตัวเองบาบีดาเนี่ยทำไมเราจีบอะไรยกอุ้มตัวที่อะไรบารีอัศรุบาลฮะกูรู้ว่าที่ลู่ยี่อ่ะเป็นลองที่นี่เลยลู่จีบอ๋อทำไมง่ะบาบีดาอ๋อที่ไม่มาอ่ะอุ้มเอ้ยแล้วว่าเนี่ยก็ละตัวตัวบีดาแต่ชิสูเนี่ยอุ้มกูยิ่งต้องยกลู่บอลล์ทำไมง่ะบาบีดาบาบาร์ด เอ้ทำไมงาลูดีไอ้ยัยเนี่ยมาเกินนั่นลูกทำไมงาบาบีดาไอ้เราคนนั้นก็ดีกะมีอะไรมีอะไรเงี้ยล่ามาล่าช่อมาช่อไอ้เราอย่างนั้นที่มาอีกเราดีดีชาวตัวเรามาอันนี้มาบูชูเจียมยังมาเลยปะตอนนี้พี่ดีแล้วเจียงเงี้ยเลยดีอ่ะปะว่าจะหาอะไรล่ะเราชาวกาเลยชาวตัวเชิญปอดอ่ะปะพี่ดีอะไรเงี้ยล่าเล่นล่ะตัวทำไมงาเล็บปลาล่ะเนาะนั่นน่ะตัวบีดอมีจ้าเลยหูเด้อ ทีริมาลีเดสัตว์สุเรลมาเอาไม่บานแน่นอนเลยโอ้ตะขีมาลีอ่ะโอ้ยังไงดีเลยเนาะไงบ้าดีเลยเด็กอากูมาเนี่ยเสียจอดตรงเด็ดเป็นสีบ้าดีเลยตะขีมาลีอ่ะล่าเลยเนาะเลยแต่มาถ้าเราดูรีพิจารณาเด็กตัวตาเลยแต่ลุงยังบานนารันเลยตีลาลาเป็นเนาะเลยโอ้ตะขีมาลีเลยสัตว์สุเรลมาเทมานแน่นอนพิจารณาสัตว์สุเรลมาเทมานเนี่ยรู้ว่าเราสัตว์สุเรลี ถ้าจะอุบัติเหตุทางตาจะไม่ยังลาลาหมดละกูว่าอะไรตัวตัดที่ยาสัตว์ดูแลเราไม่เอาไม่บานเนี่ยเลยกูเนี่ยกูอารมณ์หนาวเลยเนาะเลยกูตะขีมาลีอ่ะอีน้องจ้าแกดีเด็กกูเข้าไปเลยน้องจ้ามาเกวี้ยนอะไรพี่นี่บิวลิงนันยาราชีบ้ามาละเอ้ยทำไมยังหน้ามาพี่ดีเนาะพงศ์ยี่งาพี่ว่าจะก้าวเมลุเราไม่เอาไม่เลยจ้าเนี่ยบอกเลยเนาะเอ้ยอะไรเว้ย อันนั้นจะมีตะเคียนมาลีอ่ะอีน้องจ้าก็ยังจะพบปะเลยเด้อโหสัตว์ที่เรามาเที่ยวมาเนี่ยน้อเลยตะเคียนมาลีอะไรอีน้องอาหูหูบีว่ามันว่าอันนั้นจะจ้าก็บีว่าน้อเลยสุดสุดเลยเรามาเอาไม่บานเนี่ยหูตะโคยิสุพบปะเลยหัวบีว่าไหมอันนี้ข้าจะเรามาตะการเลยตะการชิดเส้นมีดาสัตว์ที่เรามาเที่ยวมา โอ้ตะเคียนมาลีอ่ะไอ้ที่ตะคุยกูเล่นลบไปแล้วตะเคียนมาลีอ่ะจอมหัวจ้วงฉาตะเคียนรักกูเข้าไปเลยหัวมาเลยมู้
มาเหรอครับนะเป็นไงยอกิเตี่ยวชิ้นขอมีกองมาอีญาตองมิ้นขอไปเล็ดจาซุนะเออนะเป็นไงจะตะบักกันสังฆาตีนโนมาซุนะเป็นไงเตี่ยวเผจานเนาะเลยเมียเสียเอาล่ะกองมาอีเอ๊ะต้ายสิฮล่ะต้ายสิขอพี่แล้วเล็ดจาซุบ่ต้ายสิดิเปียไอ้หลุซุพี่แล้วตะโคยิโกตะเคมากูได้ตักเข้าซุหุบ่ดิ โอ้ดาพี่เนี่ยไอ้ตะโกอยู่มุ้งน่ะมุ้งมาบุ๊บเหรอเปียตูโกไรเนี่ยตักแกดีแต่ส่วนเนี่ยมุ้งน่ะล่ะสรอกเอ้อะไรจ้ะโตชี้ตรงน่ะลูปัญญาชี้ๆดิสิอะไรกูตีไปแล้วก็โอ้เมงวนเสียรอยอ่ะอมาตาเยิกแกจะมาบุ๊บลงไปเนี่ยมาเอ้ปัญญาชี้ผิดแต่เสียท้วงนี้โหก็เปล่าแกเด้ตู้จีบัวกูตักแกล่ะตีจีหลูต้อสึกแท้ ตุ้ยเป่าเรามีอัญญ์อัญญ์เป่าเรามีโน้ตหลุดอ่ะผิดเลยอยู่ซะบ่าเด้อเอ้อล่ะเสียอลินีโตเสียท้วงนี้โตอ่ะมาแก่เด้เด้ตรุอ่ะปัญญาชี้จี้ดิอีบิระกะเสียรอโตก็อลีเมียปิวอ่ะเด้ปกกูจี้ดิไกลซะไอ้หลอเปล่ารอโหตะเกมมาตุ้ยก็ม้งน่ะล่ะม้งมาบ่ล่ะกูมาม้งหินล้วนน่ะล่ะตรุมาล้วนบ่ดิถ้าเพิ่นไม่ย่อมไม่ได้ล่ะตรุมาไม่บ่ดิไก มงคลละมงคลละล้วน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 ละล้ว
ทุกขะเตยาปยาทุกขะเตยาปยาชวยบุมมมาสันลียาชวยบุมมมาสันลียามนาปวาชีเวมามนาปวาชีเวมากวะมนาคะตันเวกะกวะมนาคะตันเวกะมยะเตยะหะตามยะเตยะหะตายะยะดาตุเจสุ มะมุ้งมะลวงมะเมบุโอ้โหพุ่นนี่โดดบะดูมะแกเรมิเปบุปาลีและกูบ่าวอยู่บ่าละญาติมาและกูบ่าวก็เปียะเลยลิงกาและกูบ่าวก็ซูรอและกูไรซูว่าละตูญาหลูงาหมอบุบะดูมะแกเรมิมะเปบุหึมะญีญาติดิบวะมากวยกูบ่งนี่จายหินผาบงตวารอเมร้อล่ะไกสิเด้อเปีย ตัวพาไปโลมะม้งน่ะแหละยะหันนามะอม้งไม่ใช่หรอกบ้าจังโดธะกินดิม้งเนี่ยสรว่าโดธะถ้าจังกูโลกะนี้อ่ะโดธะเนี่ยนี่ม้งเนี่ยม้งเนี่ยสมัยอม้งนูผิดถูกผิดตัวจังเลยพระธรรมล่ะม้งมาเด้สรว่าเนี่ยนอกจ้ะแล้วปฏิณาดิปี่ลีซ้าแล้วม้องงูซาฉิซงกวยสุผิดตัวจังเปียอะตองอเปียงแล้วเมียนเนี่ยโลกะมายังล่ะญาติมาปี่มาเป็นหมิ่วจีซงนู อโซซงหว่ายันกုံเบอเปียงแลอตอเมียนเนี่ยมายล่ะพุ่นนี่จีญวนแล้วอมลิกะรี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 เนี่ยไม่จีญวนแล้วเฮ้โซแล่ตองไม่จีรอกูพุ่นนี่ป้อซาเบเนี่ยพุ่นนี่โดดๆอ๋องัดติแล้วงัดตะกาลงมาม้าล่ะโลอ้อมเมียล่ะหรอเอ๊ะๆเอ้อล่ะเว้ยถ้าจังมะม้งมะลวงมะเมบุมะม้งมะเมบุเตยายะดาตุเจสุ ตุเนตาเวมัตฤเล่นตุเนตาเวมัตฤเล่นยะเป็นเตยายะอมะเถนยะเป็นเตยายะอมะเถนสิเยลีลีตังเวยะสิเยลีลีตังเวยะทุกขะเตยาปยะทุกขะเตยาปยะชวยบุมมมาสันลียาชวยบุมมมาสันลียามนาภวาชีเวมา ภวมนาคตังเวกะภวมนาคตังเวกะมยะเตยะหะตามยะเตยะหะตามะมุ้งมะลวงมะเมบุมะมุ้งมะเมบุเตยะยะธาตุเจสุเตยะยะธาตุเจสุเอถ้าจังตุโกมุ้งนะล่ะมุ้งเมดล่ะเมดล่ะลวงนะล่ะ
ยานาธุระโลภะกุมีโลภะจ้องล้วนยาล่ะโลภะไม่ใช่มันล้วนมาโทสะฉิโลมုံยาล่ะยานาโทสะไม่ใช่တော့มုံมะล่ะมုံပါဘူးเอ้ไอ้ล่ะเว้ยเปียดาใบแม้เมฆก็เมดล่ะเมฆครับเนี่ยตู้จ้องเจตสุฉิไปတော့เตย่ายาล่ะเด้เปียอีราจ้องปันเวฆะဆိုတဲ့စိတ်ဓာတ်ကရှိရ တခြားနေရာမှာပန်းခင်းသောလမ်းဖြစ်ပေမဲ့တရားအထုတ်တဲ့အခါကျတော့ယုံနာလို့ရပုံမှုပြောင်းဘင်းကဖေရအာရိနောနေပြီတာဟောဒီ၄ညာဟာအပြက်ကိုမြင်တဲ့ညာဘာကိုမြင်တာလဲအေးတချို့ကညာတခုတည်းရဲ့သူကျတော့ဒီအပြက်မြင်တဲ့ညာမှာ၄ဆင့်ရှိဒီဂရီတစ်ဖြည်းတစ်ဖြည်းတိုးတက်သွားတာအဲ့ဒီလိုအပြက်မြင်တော့ခန္ဓာရဲ့ဟောလာဖောင်းမှုပေးမှုတွေအဲ့ဒါတွေပြတ်နေတာကိုသူကသင်္ခါရသဘောမြင်တာ တို့လူတွေကသာသီလင်ဆုံးကုံရှုံးတွေးခြင်းမှာတာဝေကဖြစ်ကြဟိုအဲ့လိုပေါ့သင်္ခါရတရားတွေရဲ့ဖောင်သားတွေရဲ့ပေါ်ပြပြပြအာတပြပြမြန်သန်းသွားတာတွေအကွေစာထိုင်းထားလှုပ်ရှားဒီအဲ့ဒီဘင်ကားဖေးအာရိနောနေပြတာဒီလေးညာအတွင်းမှာယောဂီဟာအာယုန်နဲ့မိတ်ချင်လာရတော့ဂျူရုနဲ့ကျဲတဲ့တိတ်ကိုင်းချောင်းမိလောင်ငုတ်ဟောနေပူပြင်းအဲ့ဒါလိုခြောက်ခမ်းတဲ့အာယုန်နဲ့မိတ်တွေတွေ့ရ အာကိုခန္ဓာမှာကိုယ်ဆွင်လဲအယုန်နဲ့ကျဲကျဲအကျောနဲ့ပြိုင်ပြိုင်ပိန့်တိန်တိန်ချစ်တိတိခွေတိတိခေါတော့တော့ဆိုပြီးမြင်ရတယ်။အဲပြီးတော့ကိုခန္ဓာကမျက်ရည်တွေကျင်ကြီးတွေကျင်ငယ်တွေတကူလုံးစီးကြပြီလားလို့ကိုအနတော်ကိုနန်းတယ်လို့ဆိုပြီးတော့ဒါလိုအဖြစ်ဖြစ်လာတတ်တယ်။ဒီညာနေတွေ့မှအထက်ညာကိုတက်လို့ရတာ။မှန်ရလား။အေးအဲ့ဒါကြောင့်သူနဲ့သာပင်မတွေ့လင် ญาณเป็นเตยายะอัตมะทินญาณเป็นเตยายะทินชินเยลีลีตังเวยะชินเยลีลีตังเวยะทุกขเตยาปะทุกขเตยาปะชวยบุมมมาสันเลยะชวยบุมมมาสันเลยะมนาภวาชีเวมามนาภวาชีเวมาภวะมนาคะตังเวกะ ဘဝနာကသဝေကမယတရားသာမယတရားသာမမုံမလွမ်းမမေ့ဘူးမမုံမလွမ်းမမေ့ဘူးတရားရတာသူဂျေစုတရားရတာသူဂျေစုဒီအဲ့ဒါပဲဒါကြောင့်ယဟန္တာဖြစ်တဲ့အခါလောဘဒေါသမောဟမာနအဲ့ဒါတွေမရှိဘူးတာမန်ခုနက ပုရုဇဉ်လူသားတွင်ကုန်နလကေတိယအခြားသောဘိက္ခုနီမတွေမိတာကိုရဲရဲတင်းတင်းတီတီငိမ့်ငိမ့်မဖြစ်နိုင်ဘူးရှယံဟိုတော်ကမျက်နာညိုအလိုမကြလို့အဲ့ဒါလို့ဖြစ်မှာအခုတော့သူကတော့တီတီကြီးကြီးပဲမှန်ရကိုဟုတ်လားမထိန်မချမ်းမဲ့နဲ့ဆိုပြီးတော့ဖြောင်ဖြောင်တန်တန်ပြောရဲတဲ့တတ္တိရှိလာတဲ့အဲ့ဒါတရားရဲ့ဂျေစုဘာဂျေစုလဲဘုရားရှင်ပါဘုရားရှင်ရဲ့အရိယာကွာတာအဲ့ဒါအရိယာတို့ကရွတ်
ตามันบุรุษเนี่ยงาเอ๊ะเดี๋ยวหมูตะนี้ไม่หุตะนี้ผ่องกวยกวยดัดฐานนี้ดิสิเจ้มายะล่ะเอ๊ะไอ้อะไรนี่แหละทุกข์กานมะตริฐาโลอ๋ออริยะอภิเษกอ๋ออ๋อดีวิปัตตนาเตยอัธวะวิปัตตนาเตยญาณนี่กะกุ้ยกောက်เล็งต้นพี่တော့มะมะกันโซ่เนี่ยตบอเตยญาณนี่เป็ดผ่องพี่တော့ยูผ่องสิงเจ้เด้ตบอเตยญาณนี่ผิดอ๋อลุบไปโล ถ้าอย่างอริยะโรหะอริยะโซดะสกาลงก็ผุเส้นตุเมียนเมียตุอัตตตัญญะตุเด้อฮ้ออริยะโซดาผุเส้นตุเมียนเมียตุอัตตตัญญะตุล้วนเนี่ยโซดาโลภะมุ่งเนี่ยโซดาโทสะอันนี้โลภะโทสะก็เลยโมหะโซดะหม่องยึดขู่ภีมาผิดตาโมหะอหม่องไม่ရှိหรอกโลภะเบี้ยงไม่ผิดเหยบโทสะเบี้ยงไม่ผิดเหยบ ပြောလို့ရာကလောဘနဲ့ဒေါသဒီသတ္တိမရှိဘူးမောဟကိုအကာအကွယ်ယူပြီးမှသူကဖြစ်တာအဲ့တော့သူကဘောင်းနဲ့ပိန်နဲ့ကိုယ်နဲ့သန်းနဲ့စားတဲ့ဝါနဲ့မြို့နဲ့ယူနဲ့ပောက်တဲ့လူမှတ်နေတော့သိနေတော့မသိမှုမောဟအမောင်းပဲနေမှန်လားအဲ့တော့လောဘဒေါသအနာကနိုင်သေးလားတမမှရင်ဘယ်နှချက်ပြဘာတွေပြပါလဲအေးအဲ့ဒီတော့တမတ်တဖို့ပါရမီပြည့်လို့ရခြင်းရ မယားလို့ဒီအမှတ်တန်းလားနဲ့သိရင်အောက်ထစ်ဆုံးနတ်ပြည်အောက်ထစ်ဆုံးကဲဘလောက်အာမခံကြည့်ကောင်းလဲလို့လောဘဒေါသဒရင်ငါကင်းတာလဲဒရင်ငါအကျိုးရှိတာပဲမှန်ရလား
मैंने तमो सीधा थोड़ा रो पियो ताजा भैया यहाँ ना रो दी ए मैं बोल नहीं भाई यहाँ ला रहे थे तो उड़ बुम मामा अच्छी तेज़ मशीन शोचा जी मशीन अच्छे एकदम कोई चाजी मशीन आलू लड़े ये भी दी तो बाय धीरे ना रो रहे मार्शल जी है ना ए पीड़ा सा मागा पीछे यहाँ ना सेहो चो चो सी दे दी अरे पीड़ा सा मायारे अराधा में ना तथी तमी यारे अराधा में हाँ डाबे चुया जा डाब लो दो अरे मोला ओ अमालें भी हम चुया जा डाब लो दो कबास शुद्धी का ना दी ने ना ताऊशी ता कबास शुद्धी इजात है ना हो बला चुई तो मारी जा नाले भाले हो ला तेरु अम्यरा डांसो ने रागो ऐनी टाइम में अगुले भें मैं बोल रहा चुई ने टूटे तो बदुर लेते याँ दे चुई चुई तंगुशी तोरा तू तंगु अनीबे ताजा चीनी ता ट्राउंड डाले भें या यार अनु अवे लेते या यार आवे पुजी नो ताना रागा चीन डांग यहाँ ना तेरी माजी रे पीड़ा तो माँग आप जी रे यहाँ ना माने साला भें तू आप पीड़ा तो माँ पवा तो रखो ना आप योगी भी तब वो उलाई नहीं रहा बस ये इन तब वो नहीं ले मिल ले डर ले क्या ले माया रहा ये अगुआ ट्वेले ढकवा को चिपी रो डूरेगा सेमिये ने हाँ सेने ने बियोनी यारा अमानो जी अगु मिलवीरो घर में ने लड़ वगैरह विदा का चाऊ माजी ने लड़ वगैरह पता सारा रू ने लड़ वगैरह भैया ऐसा जब बाबा को नहीं किया लूले वे आम यो बाने निमिये सिखा सिंचे अवनो चूजा या मामो माला ताजा भैया का अशिनी आऊं सुबिरो भैया टाइम प्योगे दे जगा तो एवरीबॉडी सुरा बाखोरा रू अलूदाने अलूदाने को एवरी बोला प्यारे ना ब्योगे दे जगा तमुरे ये ऐरा बाले तावा बाबा ता आ करना आगुदो हुदम्या मबियुया शाउमा चिबाई लिमुए इनो बिन्याई जमाई नंगाई भई जाऊँ आगुदो मबियु बाने कुदला तावा बाबा मरा कुदो हुदम्या माया आया बियुबा กูโดดายะแม้ซุยเนี่ยต้องออกจุเห็นน่ะต้องปี่เถลูออกจุโลลูไม่ปี่ผู้ถ้าแม้โดดลุดิปุรุเตนตะบาวะริอ่ะก๊อกจิเตศีลเลดิไม่ยุบผ่องอะเยยตามันนี่ตรงว่าจะไอ้เด้วินถั่วตวาลาซาตอกเปียวซุยเยมอตะไผงากูโดลงมาจะก็ษาเมียลูตู้ก็ไม่เผ่มเมียดิเบิกก็ซ้องตันซ้องกันน่ะลุดิจีสิงาหลอกเย็นนี่เลยเบ้สิเด้ ง่ามันไม่เพ่นะตัวง่ากูก็ตรีไม่เอาตั้วผู้เฮ้ก๊อกจิจ๋าแล้วกูรู้ว่าตัวไม่ขอเว้นเนี่ยวินถั่วตั้วละอ่ะเสร็จไม่สิโหบ้าก็กฤษดาเมียรู้อุ้งน้องชุบนี่แหละอาจารย์ตู้หลุดมาเผ่หยาบุญนะสุบก๊อกนี่ล่ะเลมายล่ะอริยะก็ด่าไม่สิบาบลูยันแต่เตยาจริงอ่ะคนน่ะก็อกุอลีนี่อกုံลงผ่องเส้นอ๋อเตยาก็ผิดเปลี่ยนไปไล่จ๋าบ้าก็ผิดเปลี่ยนไปล่ะแล อีอะไรจะพบปอกเปียถ้าจังเตย่าย่าล่ะอิมตะมาจีญูเสียก้าวน่ะดีๆอัตถุภิญญาตาแลจีนัดเสียมาก้าวมุล่ะลาบาวะตะเมเด้เมงาอังงามลาบาวะตะอะยะตอลีสวาฮาดีโลผ่องมาเตยูตะเดสินเจเดผู่พวยเตเตยอัตถุภิญญาตางาอะยะตอวีสวาหวามะวันตาชื่อ่ะเม มายาลาเอถ้าจังมะมุ้งมะลวนมะเมบุมะมุ้งมะเมบุพระยาดาตุเจสุพระยาดาตุเจสุตูเนตาเป็นมะด้วยลิ้นตูเนตาเป็นมะด้วยลิ้นยาเป็นเตยายะอัมมะทินยาเป็นเตยายะอัมมะทินชีเยลีลีตังเวยะ दुखा दया प्या शिव मोम संलिया
มนาบวาสีลิมามนาบวาสีลิมาบวามนากะตังเวกะบวามนากะตังเวกะมยะตยาหะตาตยาหะตาตยาหะตาตุจีสุตยาหะตุจีสุมะมุมะลวะมะเมอูโมนันเมอูเออะราบ่งนี่เนาะ อะดะเนี่ยပြောก็มีหลอมเนี่ยปวนต่อป่ะโมดอกเจ๋อผู่เต็มเหมงอนายอยู่แม้ปาวิกะชินไตปวยวินตัวไอ้อะพ่อนี่รู้เยกูใบเตยอ่ะเอ๊ะพี่รอกูพ่อนี่รู้ยุบปัดเตลิงกาดิซื้อหิตะชาเฉียรอยี้ดิยี้ทาดาชื่อเนาะอลีปู่ไดไอ้ดิหาบ่ต้องไอ้หลอมมาหมองเห็นเนาะกูใบยี้ดาดิเว้ผิดไปเนเนนี่พ่อวินเม็ดจีดาบ่ดิฮล่ะ เอไกสิเปติยาถ้าจองเตยธรรมบ่าวเนกูช่องๆตันๆยောက်ตั๋วไปซื่อเยญัตนาไอ้ตะรีอณีอไทไส้นี่ตบอทาอาลุชุชินเมญญะสิ้นเจตั๋วดามั้ยล่ะครับเอราจองอารามะเมียจูซาปิรออาโตจูซาปิรออาโตตุญญาหยောက်เยตุสินเดฐิเดฐิเดเปเมเดฐิเดควาเม เออตุญญาหยောက်ยินเล็งก้าวเตหล่ะญิเป้เตอย่าฐานะดิเตย่าญาเนี่ยเสเสเจติพุพพุพุพุชอตวาระอริยะสุดาเมญญะตอผุเซนตออัตตัญญาตออริยะเนเปยောက်ยินอศีตังขั่วจาตอไม่ศีบุอศีไนนาดิอศีเมญนาดิไม่ศีบุอาลุงตะตาดิเวมายะล่ะเอศีเยตาละแท้กาชวยตะทีละแท้กาชวย ชวีสังฆาเวทาชัดๆเวทาปิยตุยตันโพอญีเวปิตะหอล่ะเอ้อน่ะเวเตย่าหาแล้วบ่ดีได้มั้ยชวีโกลกเปล่าจ๋าได้มะเตดชวีหาเตย่าได้ถ้าจองยากวดติမျိုးดิมีหลောင်ตัวได้อะตาดิอုတ်ดิติติตุติหอล่ะอกုံลุเปียผิดมีดูแกผิดเปียงตัวได้มุล่ะชวีจ่อบ่เปียงมุถ้าจองไอ้นี่บาดิมีหลောင်ตะคานะตะเวนะฤาสังฆาเนี่ยแท้ๆชวีมันยะได้ ตัวไม่เปียงหมู่เอ้อล่ะจ้องเตย่าธรรมะหาอมตะมะติฐะဆိုပြီးတော့ชวยเนี่ยอมยาตีတဲ့ชวยเนี่ยနိုင်ခိုင်းပြီးတော့ပြကြတော့ဒါကြောင့်အခုဒုပရိသတ်တွေကဘာရှားနေရလဲဟုတ်ပါတယ်ชวยရှားတာပါဟောမကြည့်ပါလားဥဒုသင်ဆိုတော့လက်လက်ထွက်သွားတာဟောကတော့မဟုတ်ဟုတ်တယ်ชวยရှားတာဒါပဲလीဘာရှားတာတရားชวยရှားတာ เยเยตินเนชิมาบ่มายล่ะเอถ้าอย่างชวยอ่ะโลกมากบามาอะต้องอวินทรงหมดล่ะเตย่าหาแล้วเวอะต้องอวินทรงแม้หลุดๆหลุดันซะไม่คว่ชาบุอศีอนิจอเมไม่คว่ชาบุอายุอลาไม่คว่ชาบุอานุตะตาเนี่ยตะหมู่เด้เวมายล่ะ เออไอ้อะไรกูพ่อนี่รู้ตะการมาเนี่ยอุทุติฐาไปแล้วกูบอกว่าเม็ดติญยีหาดีเตียะเว้รู้สุดาวิปัตตนาอโจจงตะโกกงสุดะอมีเนี่ยเปาะแกไปเปียอะกูกุณณะกิติยะหานาเถรีมะบัวยောက်တော့ตู้เนี่ยนอกจ้องตะไม้นี่อกုံลงเปี่ยวตัวล่ะเว้ตู้ก็มีတော့ยอญัตนาเป็ดตาสีเด้อ่ะอตันตုံนาดิมีครับไม่ใช่หรอกนึกครั้งนี้ลุบลุบยั่วๆสีเด้อ่ะ ที่เราเยเยตินๆเผ่าๆมัมมัดสิจิเจเจเอเอลุลุเปียอริยะผิดฉินเสียใต้ก้าวน่ะเวมายล่ะเออไอ้อะไรจ้ะพ่อนี่รู้ดะการะมาเมียไอ้ตะกุณณะเกตีเมียยัดตัวได้อรหัตตะบุคคลยีเวปี้รอกะนี้พระญาติเจ้าจ้องชิมิยางาวาสิเตงะกะเถ็งเตงะอาอายุสวานิสวาชวยี เลิศะจองไถ่น้อมมงคลธรรมปูชาเวยวิสสะဆိုပြီးတော့หลุดตั้งญาติอะไรยะหันน่ะဖြစ်ဖို့ဒါဖြစ်ဖို့အဲ့တော့မိတွေတော့ခေါ်တမီပြိဋိဘံသာနာမှုမဲ့ဆိုပြီးမြတ်စွာဘုရားသွားလျှောက်အဲ့တော့အခြားခြားသောပုဂ္ဂိုလ်တွေဟာမိမေမြအာဇာနီမိတွေတော့ခေါ်တမီအမျိုးသမီးတို့လောကခေါင်းဆောင်ရှိသွားဟုမသေးပါနဲ့နေပါဥတားကြမတားနဲ့ချက်သားတို့ချက်သားတို့အမေတို့ ပြုတ်ရတဲ့ကုသိုလ်တွေရဒီအရဟတဘုံနိဗ္ဗာန်တွေ့ပြီလားဒါပျော်ရမဲ့ပွဲငိုရမဲ့ပွဲမဟုတ်ဘူးတဲ့မိလေးတော်ခေါ်ရမိပြိဋိဘံစံဃာနီးမှာယဟန်တန်ဃာတော်များပြောခဲ့တာဟာသကာလောအယံကာလောဤခကလာကြီးဒီကအမကံဃာတို့ဤဟာသကာလောပျော်တပြုံပြုံမောမဆုံးမဲ့အပျော်ဆုံးဖြစ်ရမဲ့အချိန်ကာလကြီးပါသာတော်သူဖျား
เอ้ยตีนตรงอย่าทีจีโกป้องฉินโนทีโทรป้องดอพะนะนี่มะแลเอ้อดิโลเว้ยเด้อเปียอะกูอะเมโรตะตวยปะไรนิพพานสังโพยะโทบิรพะยาเตจ้องๆเจมิหะงาวาตุติงังกะทีติงังบิวาล่ะบวานิกงชอกตวาลอนอกตะบวะอะติติติมะผิดทะเพ่โทบวายะลอกะระอะสูอะกาวนี่ตวยบ่าวมะล่ะไม่ทราบอะมะตวยมาตะไกใหญ่มา ဘဝလောကနာဆိုရင်းနဲ့တွင်စိတ်ညစ်ရစိတ်မထိန်နိုင်တဲ့ပုဂ္ဂိုလ်တွေဟာဒုစရိုက်တွေတကအသိကျူးလွန်တတ်ကြတယ်။ဘုရားယဟနာရိယသူတော်ဆွေနေကြတော့ဘယ်လိုအဆိုးလောကနာနဲ့တွေ့လို့မှမဖြုံတော့မတုံလောက်တော့အေးချမ်းနဲ့တင်းငိမ့်နဲ့မှန်ရလား။အေးဒါကြောင့်ဒီတရားအေးချမ်းနဲ့တရားကိုတို့အတုခွင့်ရတယ်။အဲဒီတော့အနည်းနဲ့အဝေးအနည်းနဲ့အမြအရင်နဲ့နောက်ကွာမယ်လို့ အဲ့ဒီလိုတက်ကြွသောစိတ်နဲ့ကြံတဲ့နှစ်ရက်ကိုမတ်စိတ်ကြီးဖြစ်အောင်လူစိတ်ပြောင်းအောင်မှာဘာစိတ်ပြောင်းအောင်မှာလူစိတ်ပြောင်းအောင်များတို့ကိုယ်တော်ခွေးလို့ထားအောင်ဟမ်းမလားဆိုမဟုတ်ဘူးမတ်စိတ်ကြီးဖြစ်အောင်လို့သွားလဲရလဲထိုင်လဲအိတ်လဲစားလဲယူလဲပေါက်လဲအဲ့ဒါပဲမတ်စိတ်ကြီးပါပဲစေ เดี๋ยวรู้ถึงตึกพอบ้าพี่แล้วเล่นล่ะอยู่ดาพี่ๆเดี๋ยวอีเนี่ยจบพี่แล้วนิพพานยอมมั้ยบ่ล่ะไกลสู่กุณณลากีติกุณณลากีเทรีมาโลเทรีมาโลอมุตมิอมุตาอมุตมิโลจูจาสิโลจูจาสิโลเล่อั่วจิ้นละเยเล่อั่วจิ้นละเยอศีเดแม่พู ยาอองจินยาอองจินอาตนาเนจုံภีโกอาตนาเนจုံภีโกชูยามัจจะนอกจะณีเมชูยามัจจะนอกจะณีเมอดุรุเวตุแลลุกเวอดุรุเวตุแลลุกเวกุณณละกีติหาบาเลชินตารีพุทธราหา ရှင်မမောက်ကလာသူရဲသူလဲလူွယ်သူရဲသူလဲလူွယ်သူရလုံးမကိုမရလေတယ်သူရလုံးမကိုမရလေတယ်အများရဲအာနေရှစ်ဆွယ်အများရဲအာနေရှစ်ဆွယ်တို့လူငယ်တို့ဘာသာဘာဝထုတ်တိုးတမ်းဖန်ကုန်တမ်းစက်ထုတ်ပြေတမ်းမကစားကြဘူးလားရှုံတဲ့လူကိုဘာလို့ ลัญญูลีกุ้ยไล่ท้านไล่เนี่ยหรอล่ะเอ้กยอกยอชับปาเดชับปาเดบ่มั้ยล่ะเอ้ไอ้เราตูยาลุมะกูไม่ยาลีเดตูยาลุมะกูไม่ยาลีอะเมียเดอาเนชะชะเวอะเมียเดอาเนชะชะเวลาเกบากล้วยมาเดอะคะ ဘာကိုငဲလို့ကြားတဲ့နေတာဘာကိုငဲလို့ကြားတဲ့နေတာဘယ်လင်းမသားမယားကိုညာဘယ်လင်းမသားမယားကိုညာသူညင်းစေရဲ့တွေ့ကြသူညင်းစေရဲ့တွေ့ကြတနေ့ကပြောခဲ့ပြီးမယားဖြစ်လို့ငွေခွေနွား လူတို့ပြီတော့မိမကတဘဝမှာမကောင်သူကမြဘဏဘဝပြောင်းရငါဘဝပြောင်းရတယ်မယားကညင်းဆက်လိုက်တာမှန်ရလားအေးဒါကြောင့်ရှူကြမကြနောက်ကြနေမယ်ရှူကြမကြနောက်ကြနေမယ်အတူတူပဲသူလဲလူကွယ်အတူတူပဲသူလဲလူကွယ်သူရလို့မကိုမရလေတဲ့ ရာရဲအာနေရှစ်ဘွယ်ရာရဲအာနေရှစ်ဘွယ်လာခေပါွက်မာတဲ့အခါလာခေပါွက်မာတဲ့အခါဘာကိုငဲ့၍ကြာတဲ့နေတာဘာကိုငဲ့၍ကြာတဲ့နေတာဘယ်လင်းဘသားမယားကိုညာဘယ်လင်းဘသားမယားကိုညာသူညင်းရဲ့ရှင်ရဲ့ရွေကြာ ဒါကြောင့်မရိတာလူသေးတော့လေနားမမသေးတာဟောဒီဝိပဿနာပဲ
အခုနောက်နာကြည့်တော့ဒီသွားတဲ့နှစ်ပေါင်း2500နှစ်ဆက်တနှစ်ရှိပြီသူနာမည်သိပလားသိပါဘူးခဏအဲ့ဒီကျမ်းလာဒီမှာအထင်ရှားရှိတယ်သူတော်ကောင်းတွေရဲ့ပဇာထဲကနေပြီးတော့သူတို့နာမည်တကျော်ကျော်ခေါ်လို့အတူယူကျင်သုံးရကြမယ်လို့ပြောနေတယ်မဟုတ်လားဒါကြောင့်လူသားသေးပေမဲ့နာမည်မသေးတဲ့တရားတရားအမတော်ပြည်သနီမယသမိသားနဲ့ပြောရင်လူမသေးပေမဲ့ အဲ့နာမည်သေးနေပြီအဲ့တော့ဒုပရိသကသေခြင်းသလားရှိပါဘူးအဲ့ရှင်ရင်ရေဒီဘဒနာဓမ္မငါမင်းမြတ်အာထုတ်ရှုပွားရွေအားဖြည့်ကြပါတို့ဗျာဒေမလင်ခွေကဒေမလင်ခွေကထိုင်နေပါဖြောင်းစွာခါကိုထမလုံးအိန္ဒြေငြိမ့်ငြိမ့်နေသိတွေ မြတ်တိမိတ်္တာဟောင်းတေဝဝန္နာစိတ်ကိုထဖောင်းနာပိန်နာစိတ်ဆိုင်ကမပါယောဂိညာလက်ဥပြမြတ်တိမိတ်ကောင်းနေတဲ့နေခါလီသန္တာထရင်ဝင်ကြမှာဘယ်လိုဟောဖို့ညာလိုဟောဖြတ်တယ်လက်မတိချင်းတိတာခန္ဓာတကိုယ်လုံး စိတ်ကလေးနဲ့မှန်ကြည်လိုက်သင်္ချာရာရှိရင်တော့သင်္ချာရာမှဘာမှမသင်္ချာရင်လေရှုလို့ဝါမင်္ဂလီဖောင်းလာရင်ဖောင်းတယ်လို့စိတ်ဆိုစိတ်မှန်နဲ့မှဒါမထွက်ကစားကမလောက်ရဘူးပိန်သွားလေထုတ်လို့ပိန်သွားရင်ပိန်တယ်လို့စိတ်ဆိုစိတ်မှန်နဲ့မှကစားကမလောက်ဒါမထွက်ရဘူးအဲ့တော့မှသင်္တန်လေးတွေကဖောင်းနေပိန်နေဖောင်းနေပိန်နေ
ရှင်မယင်ဖြင့်တမ္မတ်ချင်းပြသွားပါပြီ။ဒါကြောင့်အဲ့ဒီနေ့လေးအတိုင်းဘုန်းကြီးတို့စကံသိန်းလို့မိမိတို့ရွာရအင်္ဂိယရောက်သွားရင်လည်းပဲတင်းပြချင်းမအားလားလို့ထားအိတ်တဲ့ချင်းဟာကိုယ်ပိုင်အချင်းဖြစ်လို့တဖောင်းရရတပိန်ရရရှင်မမှုလေးနဲ့တဖြည်းဖြည်းအစ်ချက်သွားကြမယ်ဆိုရင် โอ้ตะเจ้าอ๊อกยาเวอู้ยิเปลละลันทาบากะจะบาญาတော့อุปิตะเกตุตมัจฉินตมัจฉินปารมีนี่ปิดปิดแล้วแม่ผู้นิพพานที่อนีเนอวิอนีเนอเมียอะยินเนนอกตาจะเมโตมุจฉะยาวิยะတော့มาบาลาลุตัจจวะต้อสิ้นเนจูตาจะบาลุอมาสกาปิเพียงไกสุป้องหิสุตองหิเจฉะเมียไปวิจะสุရှင်พะยาอุปะวินโตอุ้งจิน ဥပဝင်တော်အုံးခြင်းဥပဝင်တော်မိသားစုတို့နှင့်ညီညွတ်ကြလျက်ချောင်းတောင်းကြတို့ဖြင့်ဗျာမုရှိအမတော်တရားကျော်ယောဂီများနှင့်လောကအဘိဓောအာနန္ဒအာယုန်သွားတို့ဖြင့် ยีเจนอตงผ่านอยู่ยีเจนอตงผ่านอยู่ลุรัญญะบากุมอีกุลละสวยทอคินเส้นมีตาจุโรเนยีเจนอตงผ่านอยู่เสกุโกมะเสกุโกมะญูจะเลยญูจะเลยตะไถนะตองจะโตภิญเสกุโกมะเสกุโกมะญามุสีตางาโรญามุสีตางาโรเตยาโจโยคีมะเน อาวิโรอาอาวิโรนิจวันโมจินนิจวันโมจินโจจินอัจฉาพระญาติผู้ภิญญาญาติผู้ภิญญาญีเจนอต้นเป็ดล้วยญีเจนอต้นเป็ดเนตัจจีภูนิเจนอต้นเป็ดลุดังมากุมอีกูอังสุลวินมะมุมุตังมีตาจุโรเนญาติผู้ภิญญาญาติผู้ภิญญาญีญุจะเน ญีญွတ်จะเนยญีญွတ်จะนะต้องจะโตภิญญะมุชิญาณโตยอกีญาณเนยยอกีญาณเนอคาชูยีโรภิญชูยีโรภิญญีเจนอต้องผ่านอยู่ญีเจนอต้องผ่านอยู่ลุดังมากุมอิกุมะตะบะกุมะตะบะอัจฉาโต อลุศีเสวุโรเนสัยตุโกเมสัยตุโกญีญุจะเลยญีญุจะเลยเลดะอมุธมีสาวเมสาวนวะกัมมะนวะกัมมะตัยจองสาวเมสาวยัมมาเยเยมิเยวิสารุภิญเมสาวเมสาวต้องฉะ ดุรัญญะภาคุมอิสุรัญญะภาคุมตระณกุมทีละสัพพิจะเลยะสัพพิจะชัพพยุจวยมวยสัพพิจะภาคุมอิมลวันเมมะมะเมภาคุมมะเมภาคุมเตหาโตกูเตหาโตกูนาจาจะเลยะนาจาจะเลยะเตยองทัยยะตวา ชุมาบวาจะภาคุอีชุมาบวาจะภาคุอีโดปองสุอีโดปองสุเมียกาวมุจองชุมาบวาจะลุศีเมียลุศีเมียยีญุนทาติยีญุนทาติโดคินบวาอิโดคินบวาอิมิบะนะปาเนมิบะนะปาตะมองตันไทตะมองตันไทอุโพชวนอุโพชันโดเมติงโดเมติงมิเกญี ตัวตั้งชวยเนี่ยตะกว่าตะบี้ดอดุอีตะวะเปียงตวามีบาชวยเมียวญาติโตติพิยะบวะกาพิยะบวะสาธุขอเลยะสาธุขอเลยะตุกติบวะตุกติบวะยาชีจะบาสิพิยะบวะไหนชันนาทุกข์ ยาชีจะบาสิตาตรีดอดุเลชินเยญญาเนิบังโก
นิมยตวานิมยตวายมอบอยู่อะบะโลอิยมอบอยู่อะบะโลอิยมอบอยู่อะดีกามุโพโกอาลุงโนอาลุงโนอัตวะดุยอาอัตวะดุยอานิดุยะจีนิดุยะจีเมียเปวิภาโกอิเมียเปวิภาโกเมียยะยวยเมียยะยวยโกไฉนัพชาโกไฉนัพชาชังทาจะบาจี ဖြင့်စိတ်ပါလက်ပါအင်တိုင်းအာရာယိထိုင်လေလေလေအထုပြသဖြင့်ကိုနှုတ်စိတ်ဝမ်းငြိမ်းချမ်းသာယာကြပါသည်။နှစ်ဖြင့်ငါကြတော့မဟာစီမွေမေတ္တာအေးဆိုတဲ့တရားကိုဟောမယ်။